So ܐܕܝܐ ܒܬܪ ܕܗܘܡܙܡ ܠܝ ܩܐ ܕܝܘܟܘܢ ܗܘ ܣܗܡܐ ܩܕܡܝܐ ܡܢ ܕܐܗܐ ܚܠܩܬܢ، ܕܗܘܡܙܡ ܠܝ ܒܣ حضارات ܝܢ civilizations ܘܐܠܗ̈ܐ ܕܐܝܬ ܗܘܐ ܓܘ ܕܐܢܝ civilizations، ܕܝܗܘܐ بابليين، سومريين، ܐܟܕܝ̈ܐ، ܐܬܘܪ̈ܝܐ ܕܝܢ، وفراعنة، ܘقصة، قصيدة ܐܢܘܡܐ ܐܠܝܫ، ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ. ܐܕܝܐ ܒܬ ܐܬܢ ܩܕ ܗܕܝܐ ܗܡܙܡܚ ܡܢܝ ܝܠܗ ܐܚܢܢ ܗܘ ܐܠܗܐ ܕܟܐ ܣܓܕܚ ܠܗ ܘܫܡܗ ܡܘܕܝ ܝܠܗ. ܡܢܝ ܝܠܗ ܐܠܗܐ ܕܐܚܢܢ ܟܐ ܣܓܕܚ ܠܗ ܘܡܘܕܝ ܝܠܗ ܫܡܗ. ܐܝܟ ܕܐܡܝܪܝ ܓܘ ܫܪܝܬܐ ܩܐ ܕܝܘܟܘܢ، ܟܬܒܐ ܩܕܝܫܐ ܦܝܫܐ ܝܠܗ ܟܬܝܒܐ ܒܥܕܢܐ ܪܒܐ ܝܪܝܟܬܐ. ܝܥܢܝ ܒܠܟܐ ܓܘ ܚܕܟܡܐ ܡܢ ܬܘܕܝܬ̈ܐ ܝܢ ܡܢ أديان ܝܢ religions، ܒܠܟܐ ܚܕ ܦܪܨܘܦܐ ܝܠܗ ܟܬܝܒܐ ܠܗ ܟܬܒܐ ܘܚܫܬܐ ܝܠܗ، ܐܝܢܝ ܝܠܗ ܒܓܘ ܚܕ ܝܘܡܐ، ܓܘ ܚܕ ܫܢܬܐ ܙܘܕܐ ܒܨܘܪܐ. ܐܝܢܐ ܟܬܒܐ ܩܕܝܫܐ، ܥܬܝܩܬܐ، عهد القديم، Old Testament، ܘNew Testament، ܫܩܠܬܐ ܝܠܗ ܒܠܟܐ 1600 ܫܢ̈ܐ ܙܘܕܐ ܒܨܘܪܐ ܩܕ ܦܝܫܐ ܝܠܗ ܟܬܝܒܐ ܩܐ ܕܝܢ. ܘܝܥܢܝ، ܐܝܟ ܕܐܡܝܪܝ، 1500 ܫܢ̈ܐ ܡܢ ܩܕܡ ܡܪܢ، ܡܘܫܐ بوحي إلهي ܒܟܬܒܐ ܝܠܗ ܩܐ ܕܝܢ ܚܡܫܐ ܟܬܒ̈ܐ ܩܕܡܝ̈ܐ. ܚܕܟܡܐ ܟܐ ܐܡܪܝ ܩܕ ممكن ܠܐ ܝܠܗ ܡܘܫܐ ܟܠܗ ܐܢ ܚܡܫܐ ܟܬܝܒ̈ܐ، ܐܝܢܐ ܐܚܢܢ ܐܝܟ ܗܝܡܢܘܬܢ ܟܐ ܗܡܢܚ ܩܕ ܡܘܫܐ ܟܬܝܒܐ ܝܠܗ ܐܢܝ ܚܡܫܐ ܟܬܒ̈ܐ ܩܕܡܝ̈ܐ. ܘܐܝܟ ܕܐܡܝܪ ܗܘܐ ܠܝ ܙܐ ܩܕ ܡܘܫܐ ܝܠܗ ܗܘ ܟܬܒܐ ܩܕܡܝܐ، ܘܝܘܚܢܢ ܐܘܢܓܠܣܛܐ، ܗܘ ܕܓܢܝ ܠܗ ܥܠ ܨܕܪܐ ܕܡܪܢ ܓܘ ܚܪܡܫܐ، ܝܠܗ ܗܘ ܟܬܒܐ ܐܚܪܝܐ ܕܟܬܒܐ ܩܕܝܫܐ ܕܚܕܬܐ، ܕܒܟܬܒܐ ܝܠܗ ܩܐ ܕܝܢ ܟܬܒܐ ܕܓܠܝܢܐ ܝܢ رؤيا يوحنا اللاهوتي ܝܢ Revelation. ܘܐܡܪܚ، ܟܬܒ̈ܐ ܕܐܗܐ ܟܬܒܐ ܩܕܝܫܐ ܗܘܝܐ ܝܢܐ ܩܘܪܒܐ ܕ40 ܓܢܬ̈ܐ. ܘܐܗܐ ܝܠܗ ܚܟܡܬܐ ܐܠܗܝܬܐ، ܘܐܗܐ ܝܠܗ ܥܩܠܕܪܘܬܐ، ܘܐܗܐ ܝܠܗ ܒܣܝܡܘܬܐ ܕܡܪܝܐ. ܩܕ ممكن ܐܢ ܗܘܝ ܗܘܐ ܚܕ ܟܬܒܐ ܐܚܟܝ ܟܬܝܒܗ، ܐܕܝܘܡ ܒܬ ܩܝܡܝ ܗܘܘ ܐܢܫ̈ܐ ܒܐܡܪܝ ܗܘܘ ܠܐ، ܐܘܐ ܐܢܫܐ، ܐܝܟ ܚܕܟܡܐ ܓܗ̈ܐ ܟܐ ܩܪܚ ܓܘ ܬܐܘܠܘܓܝܐ ܝܐܡܪܝ، ܓܘ ܕܐܢܝ ܥܕܢܬ̈ܐ ܕܟܬܒܐ ܕܝܗܘܐ ܒܟܬܒܗ ܟܬܒܐ ܩܕܝܫܐ، ܗܝܓܗ ܠܝܬ ܗܘܐ ܒܪܩܐ ܘܠܝܬ ܗܘܐ ܟܡܦܝܘܬܪ̈ܐ، ܝܬܝܒܐ ܗܘܐ ܠܒܪܩܐ. So ممكن ܚܕ ܗܘܝܐ ܝܠܗ ܗܘ ܐܢܫܐ ܫܢܬܢܐ، ܚܕ ܓܪܓܐ ܚܝܫܐ ܝܠܗ ܡܢܗ، ܡܘܢܫܝܐ ܝܠܗ ܒܣܗ، ܝܢ ܠܐ ܝܠܗ ܒܚܙܝܐ ܨܦܝܝ، ܡܘܬܒܐ ܝܠܗ ܚܕ ܒܗܪܐ ܕܦܘܢܕܐ ܝܠܗ ܝܢ ܡܘܕܝ ܝܠܗ، ܘܝܠܗ ܡܘܬܒܐ ܐܝܟ ܕܝܠܗ ܒܟܬܒܐ، ܐܡܪܚ ܫܘܪܐ ܚܕ ܓܪܓܐ. ܝܥܢܝ ܐܢܝ theories، ܐܢܝ نظريات ܦܫܝܠܐ، ܐܝܢܝ ܕܒܥܝ ܦܪܬܠܐ ܠܗ ܒܪܢܫܐ، ܩܕ ܐܚܟܝ ܐܡܪܝ ܟܠ ܡܢܕܝ ܕܝܠܗ ܓܘ ܟܬܒܐ ܩܕܝܫܐ ܠܐ ܝܠܗ ܫܪܝܪܐ. ܗܘ ܐܠܗܐ ܕܫܡܝܐ ܘܐܪܥܐ، ܐܝܡܢ ܕܒܦܩܕܐ ܝܠܗ ܩܐ ܚܕ ܡܢ نبي، ܚܕ ܢܒܝܐ، ܩܐ ܕܝܘܟ ܐܝܡܢ ܕܦܩܕܐ ܝܠܗ، ܗܘ ܐܠܗܐ ܒܬ ܡܠܦ ܠܘܟ ܡܐ ܒܬ ܥܒܕܬ. ܐܝܟ ܕܐܡܝܪܗ ܡܫܝܚܐ ܩܐ ܬܠܡܝ̈ܕܗ، ܪܘܚܐ ܕܩܘܕܫܐ ܒܬ ܡܠܦ ܠܘܟܘܢ. ܐܚܬܘܢ ܗܕܝܐ ܠܐ ܬܟܪܝܬܘܢ، ܐܝܢܐ ܪܘܚܐ ܕܩܘܕܫܐ ܒܬ ܡܠܦ ܠܘܟܘܢ ܡܘܕܝ ܒܗܡܙܡܝܬܘܢ. So ܪܘܚܐ ܕܩܘܕܫܐ ܟܐ ܡܠܦ ܗܘܐ ܩܐ ܕܐܢܝ 40 ܓܢܬ̈ܐ ܕܟܬܒ ܠܗܘܢ ܐܗܐ ܟܬܒܐ ܩܕܝܫܐ بمرور الزمن. ܥܕܢܐ ܪܒܐ ܝܪܝܟܬܐ. ܘܐܢܝ ܚܕܟܡܐ ܡܢܝܗܝ ܝܗܘܐ ܚܕܟܡܐ ܐܢܫ̈ܐ ܦܫܝܛܐ، ܝܥܢܝ ܡܘܫܐ ܝܗܘܐ ܚܕ ܐܢܫܐ ܦܠܛܟ ܝܗܘܐ. ܝܘܚܢܢ ܝܗܘܐ ܗܘ ܬܠܡܝܕܐ ܐܚܪܝܐ ܕܟܬܒ ܠܗ ܩܐ ܕܝܢ، ܝܗܘܐ ܙܥܘܪܐ ܒܫܢ̈ܐ. ܚܕܟܡܐ ܡܢܝܗܝ ܝܗܘܐ ܡܪܥܝܢܐ ܕܥܪ̈ܒܐ ܡܢ ܢܒܝ̈ܐ ܕܟܬܒ ܠܗܘܢ. ܚܕܟܡܐ ܡܢܝܗܝ ܝܗܘܐ ܡܠܟ̈ܐ ܐܝܟ ܕܘܝܕ ܘܫܠܝܡܘܢ ܘܫܪܟܐ. ܚܕܟܡܐ ܡܢܝܗܝ ܝܗܘܐ، ܩܐ ܛܘܦܣܐ، ܐܝܟ ܕܝܢܐ ܒܐܡܪܐ ܐܒܗ̈ܬܐ ܕܝܢ ܗܕܝܘܛܐ ܩܪܝ ܠܗܘܢ ܩܐ ܬܠܡܝ̈ܕܐ ܕܡܪܢ، ܩܐ ܬܠܡܝ̈ܕܐ ܕܡܪܢ. ܝܥܢܝ ܐܡܢܐ ܡܢܝܗܝ ܝܗܘܐ ܥܩܠܕܪ ܘܦܝܠܣܘܦܐ ܘܐܡܪܚ فلسفة ܩܪܝܐ ܝܗܘܐ، ܡܢܝ ܡܢܝܗܝ؟ ܡܢܝ ܡܢܝܗܝ ܡܢ ܬܠܡܝ̈ܕܐ ܐܢ ܫܩܠܚ ܠܗܘܢ؟ ܟܠܝܗܝ ܝܗܘܐ ܗܕܝܘܛܐ، ܝܥܢܝ ܚܕܟܡܐ ܐܢܫ̈ܐ ܦܫܝܛܐ، ܐܡܪܚ جهلاء. ܐܘܦ ܓܘ أعمال الرسل، ܐܝܡܢ ܕܐܝ ܥܓܒܘܬܐ ܒܥܒܕܐ ܝܢܐ ܒܐܡܪܐ ܝܢܐ ܐܢܝ جهلاء ܝܢܐ، ܡܐܝܟܐ ܐܗܐ ܝܕܥܬܐ ܐܗܐ ܡܢܕܝ؟ ܒܪܢܫܐ ܗܕܟܐ ܓܫܩ. ܠܐ ܓܫܩ ܠܒܪܢܫܐ، ܓܫܩ، ܐܝܢܐ ܓܫܩ ܠܪܘܚܐ ܕܩܘܕܫܐ ܕܝܠܗ ܡܢ ܕܗܘ ܒܪܢܫܐ. So ܐܘܦ ܐܢ ܣܦܪ̈ܐ ܘܦܪ̈ܝܫܐ ܩܐ ܬܠܡܝ̈ܕܐ ܒܐܡܪܐ ܐܢܝ جهلاء ܝܢܐ. ܐܝܟ ܕܐܕܝܘܡ ܚܕ ܐܢܫܐ ܕܡܠܦ ܒܟܬܒܐ ܩܕܝܫܐ ܕܝܠܗ ܡܗܘܡܢܐ ܩܘܪܒܐ ܕܡܪܝܐ، ܒܬ ܐܡܪܝ ܐܘܐ جاهل ܝܠܗ. ܘܠܐ ܢܟܦܚ ܒܕܐܝܢ، ܐܘܦ ܐܢ ܩܪܐ ܠܢ جهلاء، ܐܝܢܐ ܐܚܢܢ ܪܘܚܐ ܕܡܪܝܐ ܝܬܢ ܒܝܢ، ܐܚܢܢ ܐܝ ܒܥܝܚ ܠܗ. So ܚܕܟܡܐ ܡܢܗ ܩܐ ܛܘܦܣܐ ܬܠܡܝ̈ܕܐ ܝܗܘܘ ܐܢܫ̈ܐ ܦܫܝܛܐ، ܨܝܕ̈ܐ ܕܢܘܢ̈ܐ ܝܗܘܘ. ܠܘܩܐ ܐܚܟܝ ܩܐ ܛܘܦܣܐ ܝܗܘܐ physician، ܝܗܘܐ طبيب، ܝܗܘܐ ܐܣܝܐ، ܩܕ ܟܬܒ ܠܗ ܩܐ ܕܝܢ ܐܓܪܬܐ ܕܝܗ ܠܘܩܐ ܟܬܝܒܐ ܠܗ ܩܐ ܕܝܢ ܐܝܢ وأعمال الرسل. So بمرور الزمن، ܐܝܟ ܕܐܡܪܚ، ܐܢܐ 40 ܓܢܬ̈ܐ ܟܬܒ ܠܗܘܢ ܩܐ ܕܝܢ ܥܬܝܩܬܐ، عهد القديم، Old Testament، ܘܟܬܒ ܠܗܘܢ ܩܐ ܕܝܢ 27 أسفار ܝܢ ܟܬܒ̈ܐ ܝܢ books ܕܚܕܬܐ. ܗܠܒܬ ܥܡ ܫܘܚܠܦܐ ܕܪܢܝܐ ܝܢ ܥܡ ܫܘܚܠܦܐ ܕܬܚܡܢܝܬ̈ܐ. ܚܕܟܡܐ ܒܬ ܐܡܪܝ ܟܠܗ ܟܬܒܐ ܩܕܝܫܐ ܝܠܗ 66 ܟܬܒ̈ܐ ܝܢ books ܝܢ أسفار، ܚܕܟܡܐ ܒܬ ܐܡܪܝ 73. ܐܢܐ ܗܕܝܐ ܓܘ ܕܐܝܢ ܠܐ ܥܒܪܢ ܣܒܒ ܠܐ ܝܠܗ ܐܢܢܩܝܬܐ ܩܐ ܕܝܢ. ܐܝܢܐ ܐܝܡܢ ܕܟܬܒܐ ܩܕܝܫܐ ܒܐܬܝܐ ܝܠܗ ܩܐ ܕܝܢ، ܐܝܟ ܕܐܡܪܝ ܡܘܫܐ ܠܐܟܐ 1500 ܫܢ̈ܐ ܡܢ ܩܕܡ ܡܫܝܚܐ، 2000 ܫܢ̈ܐ ܠܝܬܢ ܗܝܟ ܡܢܕܝ، ܠܐܟܐ ܐܝܡܢ ܕܐܠܗܐ ܒܩܪܝܐ ܝܠܗ ܩܐ ܡܘܫܐ ܩܕ ܟܬܒ ܩܐ ܕܝܢ، ܒܩܪܝܐ ܝܘܚ ܗܝܓܗ، ܒܩܪܝܐ ܝܘܚ ܐܘܪܝܬܐ، ܝܥܢܝ ܐܢܐ ܚܡܫܐ أسفار ܒܩܪܝܐ ܝܢܐ ܐܘܪܝܬܐ. ܐܘܪܝܬܐ ܦܫܘܩܐ ܝܠܗ ܩܐ ܕܝܢ ܝܫܘܥܕܕ ܐܦܣܩܘܦܐ ܕܝܢ ܡܠܦܢܐ، ܒܐܡܪܐ ܝܠܗ ܐܘܪܝܬܐ ܝܥܢܝ ܡܥܢܝܐ ܢܘܗܪܐ ܐܝܬܐ، ܝܥܢܝ ܒܗܪܐ ܐܬܐ ܠܗ. So ܕܡܓܕ ܒܗܪܐ ܐܬܐ ܠܗ، ܣܒܒ ܓܘ 2000 ܫܢ̈ܐ ܕܥܒܪ ܡܢ ܩܕܡ ܡܘܫܐ ܟܬܒ ܗܘܐ ܩܐ ܕܝܢ، 2000 ܫܢ̈ܐ ܐܢܐ ܟܠܗ ܝܗܘܐ ܒܪܢܫܐ ܓܘ ܚܫܟܐ ܒܚܝܐ. ܡܠܚܘܡܐ ܡܢܕܝܢ̈ܐ، أساطير، ܘܒܣܓܕܐ ܠܐܠܗ̈ܐ، ܒܣܓܕܐ ܠܫܡܫܐ، ܒܣܓܕܐ ܠܣܗܪܐ، ܒܣܓܕܐ ܠܡܢܕܝܢ̈ܐ ܐܚܪ̈ܢܐ. ܟܠ ܐܢܐ ܡܢܕܝܢ̈ܐ. ܐܝܢܐ ܐܝܡܢ ܕܐܬܐ ܠܗ ܐܘܪܝܬܐ ܕܝܠܗ ܒܗܪܐ، ܫܘܪܐ ܠܗ ܒܓܠܝܐ ܐܠܗܐ ܩܐ ܒܪܢܫܐ ܘܒܗܪܐ ܙܪܩ ܠܗ، ܐܝܟ ܕܗܝ ܫܡܫܐ ܕܦܠܛܐ ܡܢ ܒܬܪ ܥܝܒܐ، ܫܘܪܐ ܠܗ ܒܪܢܫܐ ܒܝܕܥܝܐ ܐܚܪܢܐ ܒܣ ܕܐܠܗܐ ܒܪܘܝܐ ܕܫܡܝܐ ܘܕܐܪܥܐ. So ܗܝܓܗ ܓܘ ܕܐܢܐ 2000 ܫܢ̈ܐ ܡܢ ܩܕܡ ܐܘܪܝܬܐ، ܡܨܚ ܩܪܚ ܠܗ ܗܝܓܗ ܒܪܢܫܐ ܒܚܝܐ ܝܗܘܐ ܓܘ ܢܡܘܣܐ ܟܝܢܝܐ، ܝܥܢܝ الناموس الطبيعي، natural law. ܩܐ ܓܢܝܗܝ ܬܘܪܨܐ ܝܗܘܐ ܐܠܗ̈ܐ، ܩܐ ܣܓܕܝ ܗܘܘ ܐܠܝܗܝ. ممكن ܒܬ ܐܡܪܚ، ܒܠܟܐ ܠܐ ܝܕܥܢ، ܒܠܟܐ ܒܬ ܐܡܪܚ ܐܢܐ ܠܝܬ ܠܗܘܢ ܓܢܗܐ، ܣܒܒ ܠܐ ܝܗܘܘ ܒܝܕܥܝܐ. ܐܝܢܐ ܐܠܗܐ ܒܬ ܕܐܢ ܠܗܘܢ، ܐܠܗܐ ܒܬ ܕܐܢ ܠܗܘܢ، ܐܝܟ ܕܐܡܪܚ حسب، ܠܦܘܬ، according، ܩܐ ܕܗܘ ܡܢܕܝ ܕܝܢܐ ܐܢܝ ܦܠܝܚܐ، ܠܕܐܝܢ ܒܬ ܕܐܢ ܠܗܘܢ ܐܠܗܐ. ܚܪܬܐ ܐܝܡܢ ܡܘܫܐ ܒܐܬܝܐ ܝܠܗ ܒܟܬܒܐ ܝܠܗ ܩܐ ܕܝܢ، ܟܐ ܩܪܚ ܠܗ ܗܘ ܙܒܢܐ زمن ܝܢ ܢܡܘܣܐ ܟܬܒܝܐ، ܝܥܢܝ ܗܘ ܙܒܢܐ ܕܟܬܒܐ ܐܬܐ ܠܗ ܩܐ ܕܝܢ، ܟܬܒܐ ܩܕܝܫܐ ܕܥܬܝܩܬܐ ܝܢ ܐܘܪܝܬܐ. ܚܪܬܐ ܡܢ ܒܬܪ ܡܫܝܚܐ، ܐܚܢܢ ܗܝ ܥܕܢܐ ܒܚܝܐ ܝܘܚ ܐܚܪܢܐ ܓܘ ܢܡܘܣܐ، ܝܢ ܓܘ law ܕܫܦܩܬ، ܝܢ ܛܝܒܘܬܐ ܕܐܠܗܐ. ܣܒܒ ܐܚܢܢ ܐܚܪܢܐ ܒنعمة ܒܚܝܐ ܝܘܚ، ܒgrace ܕܐܠܗܐ ܒܚܝܐ ܝܘܚ. ܡܢ ܢܡܘܣܐ ܩܕܡܝܐ ܦܪܩܐ ܝܘܚ، ܣܒܒ ܡܫܝܚܐ ܩܡ ܬܡܡ ܠܗ ܢܡܘܣܐ، ܩܡ ܙܒܢ ܠܢ ܡܢ ܢܡܘܣܐ ܩܕ ܡܥܒܪ ܠܢ ܓܘ ܚܝ̈ܐ ܚܕܬܐ ܒܦܘܪܩܢܐ ܕܝܗܒܠܗ ܩܐ ܕܝܢ ܥܠ ܩܝܣܐ ܕܙܩܝܦܐ. ܓܘ ܕܐܢܝ ܡܬܚܐ 2000 ܫܢ̈ܐ ܠܐܟܐ ܓܘ ܦܪܩܬܐ، ܝܥܢܝ ܡܢ ܩܕܡ ܡܘܫܐ ܒܚܕ 500 ܫܢ̈ܐ ܙܘܕܐ ܒܨܘܪܐ، ܠܐܟܐ ܐܝܬܠܢ ܐܠܗܐ ܓܒܘܝܐ ܝܠܗ ܚܕ ܡܢ ܒܒܘ̈ܬܢ ܟܐ ܩܪܚ ܠܗ ܐܒܪܗܡ. ܓܒܘܝܐ ܝܠܗ ܩܕ ܡܚܙܐ ܘܓܠܐ ܓܢܗ ܩܐ ܕܝܗ ܘܩܕ ܝܕܥ ܠܗ ܩܐ ܐܠܗܐ ܒܪܝܢܐ ܕܫܡܝܐ ܘܐܪܥܐ. ܐܒܪܗܡ ܡܐܝܟܐ ܝܠܗ؟ ܐܒܪܗܡ ܡܢܕܝ ܩܕܡܝܐ ܝܠܗ ܒܪܘܢܐ ܕܬܪܚ. ܬܪܚ ܒܒܘܗ ܝܗܘܐ ܡܢ ܐܪܥܐ ܕܒܝܬ ܢܗܪܝܢ، ܝܠܗ ܣܢܥܪ، ܝܥܢܝ ܡܨܚ ܐܡܪܚ ܕܝܢܓܝ ܒܢܐ ܕܐܕܝܘܡ ܕܝܠܗ ܓܘ ܓܪܒܝܐ ܕܥܝܪܩ، ܐܬܘܪ ܕܐܕܝܘܡ، ܝܥܢܝ شمال ܕܝܢ ܕܐܕܝܘܡ، ܢܝܢܘܐ ܘܥܠܘܠ، ܬܡܐ ܝܗܘܐ. ܬܪܚ ܒܒܘܗ ܝܗܘܐ ܣܓܕܢܐ ܕܨܢܡ̈ܐ. ܒܒܘܗ ܝܗܘܐ ܣܓܕܢܐ ܕܨܢܡ̈ܐ، ܘܚܕܟܡܐ ܟܐ ܐܡܪܝ ܟܐ ܣܓܕ ܗܘܐ ܠܣܗܪܐ. ܘܐܝܬ ܗܘܐ ܠܗ ܨܢܡ̈ܐ ܛܪܨ ܗܘܐ ܠܗܘܢ. ܟܐ ܛܪܨ ܗܘܐ ܨܢܡ̈ܐ، ܟܐ ܣܓܕ ܗܘܐ ܐܠܗ. ܐܒܪܗܡ ܒܕܐܗܐ ܟܠܗ ܠܐ ܝܠܗ ܩܒܘܠܐ. ܩܐ ܒܘܬ ܕܐܗܐ ܒܚܙܝܐ ܝܘܚ ܡܘܫܐ ܒܟܬܒܐ ܝܠܗ ܩܐ ܕܝܢ ܩܕ ܐܠܗܐ ܓܒܘܝܐ ܝܠܗ ܩܐ ܐܒܪܗܡ. ܓܒܘܝܐ ܝܠܗ ܡܢ ܐܪܥܐ ܕܢܨܪܝܐ، ܐܘܪ ܕܐܕܝܘܡ. ܡܢ ܐܪܥܐ ܕܢܨܪܝܐ. ܒܐܡܪܐ ܝܠܗ ܫܩܘܠ ܓܢܘܟ ܒܟܬܘܟ ܦܠܘܛ ܠܐܪܥܐ ܕܐܢܐ ܒܬ ܡܚܙܝܢܘܟ. ܦܠܘܛܐ ܝܠܗ، ܡܝܘܝܐ ܝܠܗ ܠܐܕܣܐ، ܡܢ ܐܕܣܐ ܬܘܪܟܝܐ، ܒܐܬܝܐ ܝܠܗ ܩܐ ܣܘܪܝܐ، ممكن ܡܢ ܣܘܪܝܐ ܒܐܬܝܐ ܝܠܗ ܩܐ ܐܪܥܐ ܕܟܢܥܢ. ܐܝܢܝ ܕܐܪܥܐ ܕܡܓܪܝܢܬܐ ܕܚܠܒܐ ܘܕܘܫܐ. ܘܬܡܐ ܐܡܪܚ ܐܝܡܢ ܐܚܪܢܐ ܟܬܒܐ ܩܕܝܫܐ ܒܐܬܝܐ ܝܠܗ ܩܐ ܕܝܢ، ܒܚܙܝܐ ܝܘܚ ܐܚܪܢܐ ܐܠܗܐ ܓܒܘܝܐ ܝܠܗ ܢܒܝ̈ܐ، ܓܒܘܝܐ ܝܠܗ ܡܘܫܐ، ܓܒܘܝܐ ܝܠܗ ܢܒܝ̈ܐ، ܓܒܘܝܐ ܝܠܗ ܝܫܘܥ ܒܪ ܢܘܢ، ܓܒܘܝܐ ܝܠܗ ܚܪܬܐ قضاة ܗܘܝܐ ܝܢܐ، ܕܝܢ̈ܐ ܗܘܝܐ ܝܢܐ، ܚܪܬܐ ܒܐܬܝܐ ܝܠܗ ܕܘܝܕ ܡܠܟܐ، ܚܪܬܐ ܒܐܬܝܐ ܝܠܗ ܫܠܝܡܘܢ، ܘܢܒܝܐ ܐܫܥܝܐ، ܘܗܠ ܕܗܘ ܐܚܪܝܐ ܕܝܠܗ ܡܠܐܟܝ. So ܐܝܡܢ ܕܗܡܙܡܢ ܕܐܠܗܐ ܒܐܬܝܐ ܝܠܗ ܘܪܘܚܐ ܕܩܘܕܫܐ ܦܠܚܐ ܝܠܗ ܒܝܕ ܐܢܝ ܢܒܝ̈ܐ، ܫܪܘܝܐ ܝܢܐ ܒܟܬܒܐ ܘܗܡܙܘܡܐ. ܩܐ ܛܘܦܣܐ ܕܘܝܕ ܡܠܟܐ، ܐܝܡܢ ܒܟܬܒܐ ܝܠܗ ܩܐ ܕܝܢ ܓܘ ܡܙܡܘܪܐ ܕ96، ܡܙܡܘܪܐ ܕ96 ܘܓܪܓܐ ܕ5، ܕܘܝܕ ܡܠܟܐ ܐܝܡܢ ܗܡܙܘܡܐ ܝܠܗ ܒܣ ܕܐܢܝ ܐܢܫ̈ܐ ܕܠܐ ܝܕܥܝ ܗܘܘ ܠܐܠܗܐ، ܐܠܗܐ ܒܪܝܢܐ ܕܫܡܝܐ ܘܐܪܥܐ، ܒܐܡܪܐ ܝܠܗ ܐܢܝ ܐܝܬ ܠܗܘܢ ܐܠܗ̈ܐ، ܐܝܬ ܠܗܘܢ. ܐܝܢܐ ܐܠܗ̈ܐ ܕܛܝܦ̈ܐ، ܒܐܡܪܐ، ܐܠܗ̈ܐ ܕܥܡ̈ܐ ܣܪܝܩ̈ܐ ܐܢ ܡܪܝܐ ܫܡܝܐ ܥܒܕ. ܝܥܢܝ ܒܥܐ ܐܡܪ ܕܘܝܕ ܡܠܟܐ ܩܕ ܐܠܗ̈ܐ ܕܛܝܦ̈ܐ، ܝܥܢܝ ܐܢܝ ܕܝܢܐ غير اليهود، ܐܢܝ ܝܢܐ ܐܠܗ̈ܐ، ܐܠܗ̈ܐ ܕܝܗ ܝܢܐ أصنام. ܝܢܐ أصنام. ܐܝܢܐ ܡܪܝܐ ܝܠܗ ܫܡܝܐ ܩܡ ܒܪܝ ܠܗ، ܐܠܗܐ ܝܠܗ ܕܩܡ ܒܪܝ ܠܗ ܫܡܝܐ ܘܐܪܥܐ. ܗܪ ܒܕܗܝ ܥܕܢܐ ܙܐ ܕܘܝܕ ܡܠܟܐ ܓܘ ܡܙܡܘܪܐ ܕܝܗ، 115 ܘܓܪܓܐ 2 ܗܠ 3، ܒܐܡܪܐ ܝܠܗ ܒܩܘܪܐ ܝܢܐ ܛܝܦ̈ܐ، ܝܥܢܝ ܐܢܝ ܕܠܐ ܝܢܐ ܝܗܘܕܝ̈ܐ، ܒܩܘܪܐ ܝܢܐ، ܒܐܡܪܐ ܝܢܐ ܡܢܝ ܝܠܗ ܐܠܗܘܟܘܢ؟ ܒܐܡܪܐ ܝܢܐ ܐܝܟܐ ܝܠܗ ܐܠܗܐ، ܐܝܟܐ ܝܠܗ ܐܠܗܐ ܕܝܗ؟ ܘܒܐܡܪܐ ܝܠܗ ܐܠܗܢ ܓܘ ܫܡܝܐ ܝܠܗ ܘܟܠ ܡܢܕܝ ܕܒܣܡܐ ܠܗ ܟܐ ܥܒܕ. ܝܥܢܝ ممكن ܒܚܠܢܘܬܐ ܠܐܟܐ ܒܐܬܝܐ ܝܠܗ ܩܕ ܛܝܦ̈ܐ ܒܚܙܝܐ ܝܢܐ ܕܐܟܝ ܐܠܗܐ ܡܢ ܕܐܗܐ ܛܝܦܐ ܕܩܡ ܓܒܝ ܠܗ، ܡܢ ܒܢܝ̈ ܝܣܪܝܠ ܩܡ ܓܒܝ ܠܗ، ܗܝܘܪܐ ܝܠܗ ܩܐ ܛܘܦܣܐ ܝܡܐ ܕܣܘܦ ܕܝܠܗ بحر الأحمر، Red Sea، ܩܡ ܦܬܚ ܠܗ ܩܐ ܕܝܗ، ܢܗܪܐ ܕܝܘܪܕܢܢ ܩܡ ܦܬܚ ܠܗ ܩܐ ܕܝܗ، ܩܡ ܡܨܠܝ ܠܗܘܢ ܠܚܡܐ ܡܢ ܫܡܝܐ، ܡܘܫܐ ܠܟܐܦܐ ܒܡܚܝܐ ܝܠܗ ܦܠܛܐ ܝܢܐ ܡܝ̈ܐ. ܕܐܟܝ، ܡܐ ܐܝܟܐ ܝܠܗ ܐܗܐ ܐܠܗܐ؟ So ܕܘܝܕ ܡܠܟܐ ܓܘܘܒܐ ܝܠܗ ܒܐܡܪܐ ܝܠܗ ܐܠܗܢ ܒܫܡܝܐ ܝܠܗ ܘܟܠ ܡܢܕܝ ܕܒܣܡܐ ܠܗ ܟܐ ܥܒܕ. ܐܝܢܐ ܒܐܡܪܐ ܝܠܗ ܒܘܬ ܕܝܗ، ܕܘܝܕ ܡܠܟܐ ܒܐܡܪܐ ܝܠܗ ܒܘܬ ܐܢܝ ܛܝܦ̈ܐ ܐܚܪ̈ܢܐ ܕܠܐ ܝܢܐ ܝܗܘܕܝ̈ܐ، ܒܐܡܪܐ ܝܢܐ أصنام ܕܝܗ، ܐܠܗ̈ܐ ܕܝܗ ܝܢܐ ܡܢ ܣܐܡܐ، ܡܢ فضة، ܡܢ silver، ܡܢ ܕܗܒܐ. ܒܐܡܪܐ ܝܠܗ، ܘܐܝܢܐ ܒܐܝܕܬ̈ܐ ܦܝܫܐ ܝܢܐ ܬܘܪܨܐ. ܐܝܓܗ ܒܐܡܪܐ ܝܠܗ ܦܘܡܐ ܐܝܬ ܠܗܘܢ ܘܠܐ ܗܡܙܡܝ، ܝܥܢܝ ܒܣ ܕܐܢܝ صنم̈ܐ. ܦܘܡܐ ܐܝܬ ܠܗܘܢ ܠܐ ܗܡܙܡܝ، ܥܝܢ̈ܐ ܐܝܬ ܠܗܘܢ ܘܠܐ ܚܙܝ، ܢܬܝܬ̈ܐ ܐܝܬ ܠܗܘܢ ܠܐ ܫܡܥܝ، ܢܚܝܪ̈ܐ ܐܝܬ ܠܗܘܢ ܘܠܐ ܪܝܚܐ ܠܐ ܫܩܠܝ، ܘܒܐܝܕܝܗܝ ܠܐ ܪܥܫܝ، ܘܒܐܩܠܝܗܝ ܠܐ ܓܘܓܝ، ܘܒܦܘܡܝܗܝ ܠܐ ܗܡܙܡܝ، ܝܥܢܝ ܒthroats ܕܝܗܝ، ܝܥܢܝ حناجر ܕܝܗܝ، ܩܠܐ ܠܐ ܦܠܛ. ܐܘܦ ܐܢܝ ܕܝܢܐ ܬܘܪܨܐ ܐܝܟ ܕܝܗܝ ܒܬ ܗܘܝ. ܚܪܬܐ ܒܐܡܪܐ ܝܠܗ، ܐܢܬ ܝܐ ܝܣܪܝܠ، ܐܢܬ ܛܝܦܐ ܕܐܠܗܐ، ܐܢܬ ܬܘܟܠܢܘܟ ܗܒܠ ܥܠ ܐܠܗܐ. ܣܒܒ ܗܘ ܐܠܗܐ ܝܠܗ ܗܝܪܢܐ ܘܣܢܕܢܐ. So، ܐܡܪܚ، ܝܥܢܝ، ܒܠܟܐ ܚܕܟܡܐ ܒܬ ܫܡܥܝ، ܒܬ ܐܡܪܝ ܩܕ، ܠܐ، ܠܐܟܐ ܕܝܬܘܢ ܗܡܙܘܡܐ ܐܚܬܘܢ ܒܣ ܕܝܗܘܕܝ̈ܐ ܘܐܠܗܐ ܕܝܗܘܕܝ̈ܐ. ܚܣ ܠܝ. ܐܠܗܐ ܕܝܗܘܕܝ̈ܐ ܝܠܗ ܐܠܗܐ ܕܝܢ. ܗܪ ܐܘܢ ܝܠܗ، ܗܪ ܐܘܢ ܕܝܠܗ ܓܘ ܦܪܨܘܦܐ ܕܝܫܘܥ ܡܫܝܚܐ. ܚܕܟܡܐ ܒܬ ܐܡܪܝ ܠܐ، ܐܠܗܐ ܝܣܢܐ ܩܐ ܛܝܦ̈ܐ ܐܚܪ̈ܢܐ ܘܩܐ ܐܬܘܪ̈ܝܐ ܬܘܠܡܐ ܝܠܗ، ܐܚܟܝ ܐܠܗܐ ܕܝܗܘܕܝ̈ܐ ܝܠܗ. ܝܥܢܝ ܚܕܟܡܐ ܓܗ̈ܐ، ܐܚܢܢ ممكن ܝܠܗ ܡܢ ܚܘܠܛܢܝܘܬܐ ܕܝܢ، ܚܕܟܡܐ ܓܗ̈ܐ ܡܢ ܠܐ ܝܕܥܬܢ، ܚܕܟܡܐ ܓܗ̈ܐ، ܒܠܟܐ ܚܕ ܣܗܡܐ ܪܒܐ ܓܘܪܐ ܡܢܢ ܒܟܬܒܐ ܩܕܝܫܐ ܠܐ ܝܢܐ ܩܪܝܐ. ܠܐ ܝܢܐ ܩܪܝܐ. ܐܚܟܝ ܫܡܝܥܐ ܝܢܐ ܘܒܕܝܢܐ ܝܢܐ. ܝܥܢܝ ܐܚܢܢ ܕܝܘܚ ܒܪܝܬܐ ܕܐܠܗܐ ܒܕܝܢܐ ܝܘܚ ܩܐ ܒܪܘܝܐ، ܚܣ ܠܝ. ܒܕܝܢܐ ܝܘܚ. ܩܡܘܕܝ ܐܚܟܝ ܨܦܝܘܬܘܟ ܥܒܕܘܬ ܡܢ ܝܗܘܕܝ̈ܐ؟ ܩܡܘ ܠܐ ܡܢܢ؟ ܩܡܘ ܒܚܫܒܐ ܝܬܘܢ ܐܠܗܐ ܝܠܗ ܐܚܟܝ ܕܝܗܘܕܝ̈ܐ؟ ܚܣ ܠܝ، ܐܠܗܐ ܠܐ ܝܠܗ ܕܝܗܘܕܝ̈ܐ ܐܚܟܝ. ܦܘܠܘܣ ܫܠܝܚܐ ܒܐܡܪܐ ܝܠܗ ܐܠܗܐ ܠܐ ܝܠܗ ܕܝܗܘܕܝ̈ܐ. ܐܠܐ ܟܠ ܕܩܪܐ ܫܡܐ ܕܡܪܝܐ ܒܬ ܚܝܐ. ܐܢ ܐܬܚ ܒܣ ܕܐܝܟ ܚܕܐ ܐܘܡܬܐ، ܐܝܟ ܐܬܘܪ̈ܝܐ ܗܡܙܡܚ، ܟܡܐ ܡܢܢ ܩܪܝܐ ܝܢܐ ܟܬܒܐ ܩܕܝܫܐ؟ ܐܢ ܐܗܐ ܒܘܩܪܐ ܒܩܪܚ ܠܗ. ܩܐ ܛܘܦܣܐ ܩܪܝܡܘܢ ܐܫܥܝܐ ܢܒܝܐ. ܐܫܥܝܐ ܢܒܝܐ ܗܡܙܘܡܐ ܝܠܗ ܒܣ ܕܐܬܘܪ. ܒܥܐ ܐܫܥܝܐ ܒܚܕ ܦܨܠܐ ܝܢ ܐܘ ܐܚܪܢܐ، ممكن ܩܕ خلاص ܦܘܪܩܢܐ ܗܘܐ ܩܐ ܐܬܘܪ̈ܝܐ. ܐܝܢܐ ܐܬܘܪ̈ܝܐ ܟܠܝ ܠܗܘܢ ܓܘ ܕܓܢܝܗܝ. ܩܨܬܐ ܕܝܘܢܢ ܢܒܝܐ. ܐܢ ܐܠܗܐ ܝܗܘܐ ܐܚܟܝ ܕܝܗܘܕܝ̈ܐ ܘܝܣܢܐ ܩܐ ܐܬܘܪ̈ܝܐ، ܒܣ ܩܡܘ ܫܘܕܪܗ ܝܘܢܢ ܢܒܝܐ، نبي ܕܝܗ، ܚܕ ܝܗܘܕܝܐ ܩܡ ܫܕܪܗ ܠܢܝܢܘܐ؟ ܠܢܝܢܘܐ، ܠܢܝܢܘܐ. ܩܡܘ ܩܡ ܫܕܪܗ ܬܡܐ؟ ܚܘܒ ܐܡܪ ܗܘܐ ܠܐ ܝܠܗ ܛܝܦܐ ܕܝܝ، ܐܢܐ ܠܐ ܝܢܐ ܝܗܘܕܝ̈ܐ، ܬܠܩܝ ܐܙܠܝ ܐܝܟܐ ܕܐܙܠܝ. ܐܝܢܐ ܩܡ ܫܕܪܗ، ܘܝܘܢܢ ܚܕ ܐܢܫܐ ܪܩܝܢܐ ܠܐ ܒܥܐ ܐܙܠ ܗܘܐ، ܣܒܒ ܕܐܟܝ ܒܐܙܠ ܗܘ ܓܘ ܚܕ ܛܝܦܐ ܕܠܐ ܝܠܗ ܝܗܘܕܝܐ. ܐܝܢܐ ܐܠܗܐ ܩܡ ܫܕܪܗ ܬܡܐ. ܘܐܡܝܪܗ ܩܐ ܝܘܢܢ ܢܒܝܐ: 120,000 ܙܘܕܐ ܒܨܘܪ̈ܐ ܡܢ ܝܠ̈ܐ ܙܥܘܪ̈ܐ ܐܝܬܢ ܠܐܟܐ. ܐܢܝ ܝܡܝܢܐ ܡܢ ܣܡܠܐ ܠܐ ܦܪܫܝ ܠܗܘܢ. ܐܢܐ ܕܐܟܝ ܠܐ ܐܬܝܐ ܠܝ ܡܘܚܒܢ̈ܐ ܕܝܗܝ، ܝܥܢܝ ܩܡ ܥܝܢ̈ܐ ܕܝܝ؟ ܕܐܟܝ ܐܠܗܐ ܠܐ ܦܫܡ ܐܠܗ؟ ܐܠܗܐ ܝܠܗ ܐܠܗܐ ܕܪ̈ܚܡܐ، ܐܠܗܐ ܕܚܘܒܐ. ܫܘܕܪܗ ܘܩܡ ܦܚܠ ܠܗܘܢ ܣܒܒ ܬܘܒ ܠܗܘܢ. ܐܝܢܐ ܚܪܬܐ ܒܕܝܪܐ ܝܢܐ ܡܢܕܪܫ ܠܚܠܛܐ ܕܝܗܝ، ܒܕܝܪܐ ܝܢܐ ܐܬܘܪ̈ܝܐ ܡܢܕܪܫ ܠܣܓܕܬܐ ܕܨܢܡ̈ܐ. ܩܐ ܒܘܬ ܕܐܗܐ ܢܚܘܡ ܒܬ ܚܙܚ ܡܢܕܪܫ ܢܝܢܘܐ ܕܐܟܝ ܒܐܬܝܐ ܝܠܗ ܩܕ ܒܬ ܦܪܩܐ. ܫܢܬܐ 612 ܢܝܢܘܐ ܦܪܩܐ ܝܠܗ ܐܚܪܢܐ. ܡܠܟܘܬܐ ܕܐܬܘܪ̈ܝܐ ܦܪܩܐ ܝܠܗ. ܐܢ ܐܠܗܐ ܠܐ ܒܥܝ ܗܘܐ ܩܐ ܕܝܢ، ܡܫܝܚܐ ܠܐ ܗܡܙܡ ܗܘܐ ܒܣܢ. ܡܫܝܚܐ، ܐܢ ܓܫܩܝܬܘܢ ܓܘ ܡܬܝ 12 ܕܘܠܗ ܗܡܙܘܡܐ ܒܣܢ. ܐܡܪܐ ܐܢܫ̈ܐ ܢܝܢܘܝ̈ܐ ܒܩܝܡܝ ܒܕܝܘܢ ܥܡ ܕܐܗܐ ܐܘܓܚ، ܒܬ ܥܒܕܝ ܠܗ ܓܘܢܗܟܪ ܣܒܒ ܐܢܝ ܬܘܒ ܠܗܘܢ ܒܟܪܘܙܘܬܐ ܕܝܘܢܢ ܢܒܝܐ. ܘܠܐܟܐ ܒܘܫ ܓܘܪܐ ܡܢ ܝܘܢܢ ܢܒܝܐ ܐܝܬܢ. ܝܥܢܝ ܠܐ ܚܫܒܚ ܩܕ ܐܠܗܐ ܠܐ ܒܥܝ ܠܢ، ܣܒܒ ܐܠܗܐ ܟܐ ܒܥܝ ܠܢ. ܐܠܗܐ ܟܐ ܒܥܝ ܩܐ ܟܠܢ. ܠܐ ܐܚܟܝ ܩܐ ܝܗܘܕܝ̈ܐ، ܠܐ ܐܚܟܝ ܩܐ ܕܝܢ، ܩܐ ܟܠܗ ܥܠܡܐ. ܗܕܟܐ ܝܠܗ ܒܐܡܪܐ ܝܘܚܢܢ 3:16، ܗܕܟܐ ܡܘܚܒ ܠܗ ܐܠܗܐ ܠܥܠܡܐ، ܕܐܟܝ ܕܒܪܘܢܗ ܝܟܢܐ ܝܚܝܕܝܐ ܝܗܒܠ، ܟܠ ܡܢܝ ܕܗܡܢ ܒܝܗ ܠܐ ܬܠܩ، ܐܠܐ ܒܬ ܗܘܝ ܠܗ ܚܝ̈ܐ ܐܒܕܝܢܝ̈ܐ. ܚܙܝܡܘܢ ܒܐܡܪܐ ܐܠܗܐ ܡܘܚܒ ܠܗ ܠܥܠܡܐ، ܠܐ ܐܠܗܐ ܐܡܝܪܗ ܡܘܚܒ ܠܗ ܠܝܗܘܕܝ̈ܐ. ܐܝܢܐ ܐܝܡܢ ܕܗܡܙܘܡܐ ܝܠܗ ܒܣ ܝܗܘܕܝ̈ܐ، ܒܐܡܪܐ ܠܕܐܢܝ ܕܝܗ ܐܬܐ ܠܗ، إلى خاصته، ܩܐ ܕܐܢܝ ܐܢܫ̈ܐ ܕܝܗ ܐܬܐ ܠܗ، ܐܝܢܐ ܐܢܝ ܐܢܫ̈ܐ ܕܝܗ ܝܗܘܕܝ̈ܐ ܠܐ ܩܡ ܩܒܠܝ ܠܗ. ܐܠܐ ܐܢܝ ܕܩܡ ܩܒܠܝ ܠܗ، ܕܝܘܚ ܝܗܘܕܝ̈ܐ، ܕܝܢܐ ܐܬܘܪ̈ܝܐ ܘܐܚܢܢ ܘܐܚܪ̈ܢܐ، ܐܝܡܢ ܕܩܘܒܠ ܠܢ ܩܐ ܡܫܝܚܐ ܒܐܡܪܐ ܝܗܒܠ ܠܗ ܩܐ ܕܝܗ ܫܘܠܛܢܐ ܕܒܢܘܢ̈ܐ ܕܐܠܗܐ ܒܬ ܦܝܫܝ ܩܪܝܐ، ܠܐܢܝ ܕܗܘܡܢ ܠܗܘܢ ܒܫܡܗ. So ܐܚܢܢ ܒܢܘܢ̈ܐ ܒܢܬ̈ܐ ܕܐܠܗܐ ܝܘܚ ܡܘܚܒ̈ܝ. ܐܠܗܐ ܟܐ ܒܥܝ ܠܢ. ܠܐ ܦܝܫܚ ܡܘܚܠܛܐ. ܠܐ ܗܘܝ ܬܚܡܢܝܬ̈ܐ ܕܓܢܢ ܐܚܟܝ ܡܢ ܓܢܢ. ܩܪܚ ܗܡܙܡܢ ܕܡܪܝܐ ܩܕ ܦܬܚܐ ܠܗܘܢ ܬܚܡܢܝܬ̈ܐ ܕܝܢ. ܐܠܗܐ ܟܐ ܒܥܝ ܠܢ. ܐܠܗܐ ܠܐ ܝܠܗ ܕܝܗܘܕܝ̈ܐ ܐܚܟܝ. ܝܥܢܝ ܐܢ ܒܥܝܬܘܢ ܝܕܥܝܬܘܢ ܗܘ ܛܝܦܐ ܒܘܫ ܩܫܝܐ ܩܐ ܕܐܠܗܐ ܝܠܗ ܝܗܘܕܝ̈ܐ. ܗܝܓܗ ܘܐܕܝܘܡ ܙܐ. ܩܐ ܛܘܦܣܐ ܟܠ ܐܢܝ ܥܓܒܘܝܬ̈ܐ ܕܐܠܗܐ ܩܡ ܥܒܕ ܠܗܘܢ ܡܢ ܝܗܘܕܝ̈ܐ. ܝܡܐ، ܝܡܐ ܩܡ ܦܬܚ ܠܗ ܩܡ ܥܝܢܝܗܝ. ܝܥܢܝ ܐܢ ܐܚܢܢ ܗܘܚ ܐܬܘܪ̈ܝܐ، ܩܐ ܛܘܦܣܐ ܐܠܗܐ ܦܬܚ ܗܘܐ ܝܡܐ ܩܐ ܕܝܢ، ܒܬ ܬܘܒܚ ܗܘܐ؟ ܘܝܢ ܛܝܦ̈ܐ ܐܚܪ̈ܢܐ. ܝܡܐ ܩܡ ܦܬܚ ܠܗ ܩܡ ܕܝܗܝ. ܦܬܝܚܐ ܠܗ ܥܒܝܕܐ ܠܗ ܒܪܙܐ، ܚܫ ܠܗܘܢ ܠܕܗܝ ܦܬܚܝܬܐ ܫܘܪܐ ܠܗܘܢ ܛܪܛܘܡܐ. ܐܚܢܢ ܝܬܝܒܚ ܗܘܐ ܓܘ ܡܨܪ ܒܐܟܠܐ ܘܒܫܬܝܐ، ܘܐܝܟ ܕܐܡܪܚ ܒܣܪܐ ܒܐܟܠܐ ܘܫܪܟܐ ܕܡܢܕܝܢ̈ܐ، ܐܬܐ ܠܢ ܠܐܟܐ ܡܝܬܚ ܡܢ ܟܦܢܢ. ܐܠܗܐ ܩܡ ܝܗܒܠ ܠܗܘܢ ܡܢܐ ܡܢ ܫܡܝܐ. ܝܐܡܪܚ ܐܠܗܐ ܠܐ ܝܠܗ ܬܘܠܡܐ، ܐܚܟܝ ܩܐ ܐܬܘܪ̈ܝܐ ܬܘܠܡܐ، ܠܐ، ܒܚܠܛܐ ܝܘܚ. ܗܘ ܛܝܦܐ ܕܒܘܫ ܬܘܠܡܐ ܝܠܗ ܝܗܘܕܝ̈ܐ. ܪܒܐ ܝܠܗ ܬܘܠܡܐ ܩܐ ܝܗܘܕܝ̈ܐ. ܬܘܠܡܐ ܝܠܗ ܐܘܦ ܒܚܘܘ̈ܬܐ، ܫܒܝܩܐ ܝܠܗ ܚܘܘ̈ܬܐ ܢܝܨܐ ܠܗܘܢ ܩܕ ܡܝܬܝ، ܘܪܒܐ ܡܢܝܗܝ ܡܝܬܐ ܝܢܐ. ܩܡܘܕܝ ܬܘܠܡ ܗܘܐ ܠܗܘܢ؟ ܣܒܒ ܟܐ ܕܥܪܝ ܗܘܘ ܠܣܓܕܬܐ ܕأصنام. ܗܪ ܡܘܫܐ ܒܓܢܗ، 40 ܝܘܡܢ̈ܐ ܣܩܠܗ ܠܛܘܪܐ ܕܣܝܢܝ، ܘܐܗܪܘܢ ܟܗܢܐ ܐܚܘܢܐ ܕܝܗ، 40 ܝܘܡܢ̈ܐ ܣܩܠܗ، ܚܙܐ ܠܗ ܡܘܫܐ ܡܘܪܩܠ ܠܗ، ܩܡ ܠܗ ܐܗܪܘܢ ܘܐܢܝ ܝܗܘܕܝ̈ܐ ܕܝܗܘܘ ܠܬܚܬ ܡܢ ܛܘܪܐ ܕܣܝܢܝ، ܬܘܪܨ ܠܗܘܢ ܚܕ ܨܠܡܐ ܘܫܘܪܐ ܠܗܘܢ ܒܣܓܕܐ ܐܠܗ. 40 ܝܘܡܢ̈ܐ. ܐܚܢܢ ܐܢܐ 2000 ܫܢ̈ܐ ܡܫܝܚܐ ܣܝܩܐ ܠܫܡܝܐ، ܐܝܢܐ ܠܐ ܝܘܚ ܬܘܪܨܐ ܨܠܡܐ. ܬܘܪܨܐ ܝܘܚ ܚܕ ܡܢܕܝ ܐܚܟܝ. ܨܠܝܒܐ ܕܝܗ، ܕܒܣܓܕܐ ܝܘܚ ܐܠܗ. ܨܠܝܒܐ ܕܡܪܢ ܐܚܟܝ، ܘܠܕܐܘܢ ܒܬ ܣܓܕܚ ܐܚܟܝ. ܠܐ ܠܨܠܡܐ ܘܠܐ ܠܩܝܡܝܬܐ ܘܠܐ ܠܐܝܩܘܢܬܐ ܘܠܐ ܠܗܝܟ ܡܢܕܝ. ܠܝܫܘܥ ܡܫܝܚܐ ܐܘܦ ܗܘ ܒܨܠܝܒܐ ܕܝܗ. ܒܣܦܪܐ ܝܘܚ ܩܕ ܐܬܐ ܡܢܕܪܫ. ܐܚܢܢ ܐܢܐ 2000 ܫܢ̈ܐ ܒܣܦܪܐ ܝܘܚ. ܐܢܝ 40 ܝܘܡܢ̈ܐ ܠܐ ܣܦܪ ܠܗܘܢ. ܐܠܗܐ ܟܐ ܒܥܝ ܠܢ. ܓܫܩܘܢ ܐܚܢܢ ܐܝܟ ܚܕܐ ܐܘܡܬܐ، ܐܦܢ ܐܢܐ ܥܒܪܢ ܓܘ ܚܕ موضوع ܐܚܪܢܐ. ܐܝܟ ܚܕܐ ܐܘܡܬܐ. ܐܚܢܢ ܐܢܐ 2000 ܫܢ̈ܐ ܙܘܕܐ ܒܨܘܪܐ ܐܚܢܢ ܐܝܟ ܚܕܐ ܐܘܡܬܐ ܦܪܝܩܐ ܝܘܚ، ܚܕܐ ܐܡܦܪܛܘܪܘܬܐ. ܐܝܢܐ ܐܘܡܬܐ ܙܥܘܪܬܐ ܝܘܚ، ܒܘܙܒܩܐ ܓܘ ܟܠܗ ܕܘܢܝܐ. ܐܝܢܐ ܗܠ ܐܕܝܐ ܦܝܫܐ ܝܘܚ. ܠܫܢܢ ܦܝܫܐ ܝܠܗ، ܡܪܕܘܬܢ ܦܝܫܐ ܝܠܗ، تاريخ ܕܝܢ ܦܝܫܐ ܝܠܗ. ܡܢܝ ܐܝܟ ܚܕܐ ܐܘܡܬܐ ܒܬ ܦܝܫܐ ܗܘܐ؟ ܐܝܟ ܚܕܐ ܥܕܬܐ ܕܝܘܚ ܩܘܒܠܐ اضطهادات، persecutions، ܪܕܘܦܝܐ ܕܠܐ ܬܝܡܐ، ܘܗܠ ܐܕܝܘܡ ܝܘܡܐ ܩܒܘܠܐ ܝܘܚ. ܡܢ ܒܢܘܢ̈ܐ ܕܒܝܬܐ ܘܡܢ ܩܡ ܬܪܥܐ ܙܐ. ܐܝܢܐ ܗܠ ܐܕܝܘܡ ܦܝܫܐ ܝܘܚ. So ܠܐ ܦܝܫܚ ܡܘܚܠܛܐ ܩܕ ܐܠܗܐ ܐܚܟܝ ܕܝܗܘܕܝ̈ܐ ܝܠܗ، ܠܐ، ܐܠܗܐ ܕܟܠܢ ܝܠܗ. ܩܐ ܒܘܬ ܕܐܗܐ ܐܚܟܝ ܒܐܡܪܐ ܝܘܢ ܐܢܐ ܒܕܥܪܢ ܡܢܕܪܫ ܠtopic ܕܝܝ، ܝܠܗ، ܗܝܓܗ ܐܚܢܢ ܐܝܟ ܐܬܘܪ̈ܝܐ ܝܢ سومريين ܝܢ ܒܒܠܝ̈ܐ ܠܐ ܝܕܥܚ ܗܘܐ ܠܐܠܗܐ. ܟܐ ܦܠܚܚ ܗܘܐ ܠܐܠܗ̈ܐ ܐܚܪ̈ܢܐ. ܩܐ ܒܘܬ ܕܐܗܐ ܟܬܒܐ ܩܕܝܫܐ ܡܢ ܒܐܬܝܐ ܝܠܗ ܘܒܟܬܒܐ ܝܠܗ ܩܐ ܕܝܢ، ܒܚܙܝܐ ܝܘܚ، ܝܥܢܝ، ܕܘܙ ܕܘܠܗ ܕܘܝܕ ܡܠܟܐ ܒܐܡܪܐ، ܛܝܦ̈ܐ ܒܐܡܪܐ ܝܢܐ ܐܝܟܐ ܝܠܗ ܐܠܗܐ؟ ܒܐܡܪܐ ܝܠܗ ܐܠܗܢ ܒܫܡܝܐ ܝܠܗ. ܐܘܦ ܐܚܢܢ ܐܕܝܘܡ ܒܐܡܪܐ ܝܘܚ ܐܠܗܢ ܒܫܡܝܐ ܝܠܗ. ܘܟܠ ܡܢܕܝ ܕܒܣܡܐ ܠܗ ܡܪܝܐ ܟܐ ܥܒܕ. ܟܠ ܡܢܕܝ ܕܐܠܗܐ ܒܣܡܐ ܠܗ ܟܐ ܥܒܕ. ܐܠܗܐ ܠܐ ܝܠܗ ܐܠܗܐ ܕܨܢܡ ܬܘܪܨܐ ܒܐܝܕܬܘܟ ܩܕ ܗܝܟ ܡܢܕܝ ܠܐ ܡܨܐ ܥܒܕ. ܐܠܗܐ ܕܝܢ ܠܐ ܝܠܗ ܗܘ ܐܠܗܐ ܕܐܕܝܘܡ ܐܙܠܝܬܘܢ ܓܘ ܡܨܪ ܐܝܬܢ ܪܒܐ ܩܝܡܝܬ̈ܐ ܦܝܫܐ ܝܢܐ، ܓܘ ܒܒܠ ܪܒܐ ܩܝܡܝܬ̈ܐ. ܐܘܦ ܐܢ ܝܢܐ ܫܟܠ̈ܐ، ܚܘܫܘܢ، ܝܢ ܐܚܪܢܐ ܕܐܕܝܘܡ ܬܪܘܨܐ ܝܢܐ ܩܐ ܛܘܦܣܐ ܚܣ ܠܝ ܚܕ تمثال ܕܡܫܝܚܐ ܝܢ ܡܪܬܝ ܡܪܝܡ. ܐܗܐ تمثال ܕܡܫܝܚܐ ܗܡܙܡ ܡܢܗ ܠܐ ܓܘܘܒ ܠܘܟ. So، ܒܚܦܨܠܗ ܝܢ ܗܘ ܐܚܪܢܐ، ܐܠܗܐ ܕܝܢ ܟܐ ܫܡܥ، ܟܐ ܚܙܐ، ܟܐ ܨܠܬ ܨܠܘܬܐ ܩܐ ܕܝܗ ܟܐ ܫܡܥ ܠܘܟ. ܟܐ ܛܠܒܬ ܡܢܗ ܟܐ ܓܘܘܒ ܠܘܟ. ܐܝܢܐ ܐܢܝ ܕܝܢܐ تماثيل، ܐܢܝ ܠܐ ܓܘܘܒܐ ܠܘܟ. So ܐܠܗܢ ܚܝܐ ܝܠܗ. ܩܐ ܒܘܬ ܕܐܗܐ ܦܘܠܘܣ ܫܠܝܚܐ ܐܝܡܢ ܒܟܬܒܐ ܝܠܗ ܩܐ ܕܝܢ ܙܐ ܦܘܠܘܣ ܫܠܝܚܐ ܓܘ 1 ܩܘܪ̈ܢܬܝܐ، ܩܦܠܐܘܢ 8 ܘܓܪܓܐ ܕ5 ܗܠ 6، ܒܐܡܪܐ ܝܠܗ ܐܦܢ ܐܝܬܢ، ܒܐܡܪܐ، ܣܒܒ ܐܦܢ ܐܝܬܢ ܦܝܫܝ ܩܪܝܐ ܐܠܗ̈ܐ، ܐܝܟ ܕܐܝܬ ܗܘܐ ܒܙܒܢܐ ܕسومريين، فراعنة ܘܫܪܟܐ. ܣܒܒ ܐܦܢ ܐܝܬܢ ܦܝܫܝ ܩܪܝܐ ܐܠܗ̈ܐ ܝܢ ܒܫܡܝܐ ܝܢ ܒܐܪܥܐ، ܕܐܟܝ ܕܐܝܬ ܐܠܗ̈ܐ ܪܒܐ ܘܡܪ̈ܘܬܐ ܪܒܐ، ܝܥܢܝ أرباب، lords ܪܒܐ، ܐܠܐ ܐܚܢܢ ܚܕ ܐܠܗܐ ܒܒܐ ܐܝܬܠܢ. ܐܚܢܢ ܚܕ ܐܠܗܐ ܒܒܐ، ܠܐ ܝܠܗ ܒܐܡܪܐ ܝܗܘܕܝ̈ܐ، ܐܚܢܢ ܟܠܢ ܕܗܘܡܢܐ ܝܘܚ ܒܝܫܘܥ ܡܫܝܚܐ، ܚܕ ܐܠܗܐ ܒܒܐ ܐܝܬܠܢ، ܟܠ ܡܢܗ، ܘܐܚܢܢ ܒܝܗ، ܘܚܕ ܡܪܝܐ ܝܫܘܥ ܡܫܝܚܐ، ܕܟܠ ܒܐܝܕܗ، ܘܐܘܦ ܐܚܢܢ ܒܐܝܕܗ. ܦܘܠܘܣ ܫܠܝܚܐ ܗܕܟܐ ܝܠܗ ܒܐܡܪܐ ܩܐ ܕܝܢ. So ܐܚܢܢ ܕܝܘܚ ܐܘܦ ܐܝܟ ܐܬܘܪ̈ܝܐ، ܐܚܢܢ ܚܕ ܐܠܗܐ ܒܒܐ ܐܝܬܠܢ. ܕܐܠܗ ܒܣܓܕܐ ܝܘܚ ܒܦܪܨܘܦܐ ܕܡܪܢ ܝܫܘܥ ܡܫܝܚܐ ܕܝܗܒܠ ܠܗ ܩܐ ܕܝܢ خلاص ܘܦܘܪܩܢܐ. ܐܕܝܐ ܒܬ ܐܬܢ ܒܬ ܗܡܙܡܢ ܩܐ ܕܝܘܟܘܢ، okay، ܡܘܕܝ ܝܠܗ ܫܡܐ ܕܐܠܗܐ؟ ܣܒܒ ܐܘܐ ܝܠܗ ܚܕ ܡܢ ܡܠܘܐܐ ܕܝܝ. ܐܝܢܐ ܡܢ ܩܕܡ ܕܗܡܙܡܢ ܩܐ ܕܝܘܟܘܢ ܒܘܬ ܕܐܝܢ، ܫܩܠܚ ܡܢܕܪܫ ܚܕܐ ܡܢܝܚܬܐ ܐܚܪܬܐ ܘܒܬ ܕܥܪܢ ܡܢܕܪܫ ܡܢܘܟܘܢ. ܫܠܡܐ ܠܘܟܘܢ ܐܚܘܢܘ̈ܬܝ ܘܚܬܘ̈ܬܝ، ܡܢܕܪܫ ܒܕܥܪܐ ܝܘܢ ܡܢܘܟܘܢ ܩܕ ܡܟܡܠܢ ܠܕܐܗܐ ܚܠܩܬܐ، ܐܝܢܝ title ܕܝܗ ܝܢ ܫܘܡܗܐ ܕܝܗ ܝܠܗ ܡܢܝ ܝܠܗ ܐܠܗܐ ܕܒܣܓܕܐ ܝܘܚ ܐܠܗ ܘܡܘܕܝ ܝܠܗ ܫܡܗ. So ܗܕܝܐ ܐܝܟ ܕܗܘܡܙܡ ܠܝ ܡܢ ܩܕܡ ܥܕܢܐ ܒܣ ܕܡܢܕܝܢ̈ܐ ܐܚܪ̈ܢܐ، ܐܕܝܐ ܒܬ ܗܡܙܡܢ ܩܐ ܕܝܘܟܘܢ، ܩܐ ܛܘܦܣܐ ܓܘ ܫܪܝܬܐ ܗܘܡܙܡ ܠܝ ܒܣ ܕܐܠܗ̈ܐ ܕفراعنة ܘܐܠܗ̈ܐ ܕبلاد النهرين، ܒܝܬ ܢܗܪܝܢ، ܘܐܢܘܡܐ ܐܠܝܫ ܗܘܡܙܡ ܠܝ ܒܣܗ، ܘܗܪ ܒܕܗܝ ܥܕܢܐ ܙܐ ܐܝܡܢ ܕܟܬܒܐ ܩܕܝܫܐ ܐܬܐ ܠܗ ܩܐ ܕܝܢ. ܗܕܝܐ ܒܬ ܐܬܚ ܒܬ ܒܩܪܚ ܡܢܝ ܝܠܗ ܐܠܗܐ، ܡܘܕܝ ܝܠܗ ܫܡܐ ܕܐܠܗܐ. ܘܐܝܢܝ ܗܠܒܬ ܫܪܝܪܬܐ ܝܠܗ ܩܕ ܐܚܢܢ ܡܨܚ ܒܩܪܚ ܠܗ ܐܗܐ ܒܘܩܪܐ، ܡܘܕܝ ܝܠܗ ܫܡܐ ܕܐܠܗܐ. ܐܠܗܐ ܝܠܗ ܟܝܢܐ، ܐܠܗܐ ܝܠܗ ܪܘܚܐ. ܐܠܗܐ ܝܠܗ ܪܘܚܐ ܐܝܟ ܕܐܡܪܐ ܝܠܗ ܡܫܝܚܐ. ܘܐܢܝ ܕܣܓܕܝ ܠܗ ܒܪܘܚܐ ܒܫܪܪܐ ܓܪܓ ܣܓܕܝ ܠܗ. ܐܠܗܐ ܠܝܬ ܠܗ ܦܪܨܘܦܐ. ܐܠܗܐ ܠܝܬ ܠܗ ܐܝܕܬ̈ܐ ܘܐܩܠܬ̈ܐ ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ. ܐܠܗܐ ܝܠܗ ܪܘܚܐ. ܐܚܢܢ ܒܪܘܚܐ ܟܐ ܣܓܕܚ ܠܡܪܝܐ. ܐܝܢܐ ܠܓܒܐ ܕܝܢ، ܐܠܗܐ، ܫܡܐ، ܝܢ God ܒEnglish، الله، ܓܘ ܠܫܢܐ عبري، ܓܘ ܠܫܢܐ ܥܒܪܝܐ، ܦܐܫ ܩܪܝܐ ܐܠܘܗܝܡ. ܝܥܢܝ ܐܝܓܗ ܕܗܡܙܡܚ ܐܡܪܚ ܐܠܘܗܝܡ، ܣܒܒ، ܝܥܢܝ، ܟܬܒܐ ܩܕܝܫܐ ܦܪܝܫܐܝܬ عهد القديم، ܦܝܫܐ ܝܠܗ ܟܬܝܒܐ ܐܘܦ عهد الجديد ܚܕ ܣܗܡܐ ܡܢܗ. عهد القديم، ܒܠܟܐ 90 ܓܘ 100، 80 ܓܘ 100 ܦܝܫܐ ܝܠܗ ܟܬܝܒܐ ܒܠܫܢܐ عبري، ܥܒܪܝܐ، ܝܢ Hebrew، ܘܚܕ ܣܗܡܐ ܡܢܗ ܒܠܫܢܐ ܐܪܡܝܐ. So ܐܢ ܓܫܩܚ ܩܐ ܛܘܦܣܐ ܓܘ ܒܪܝܬܐ ܝܢ Genesis ܝܢ تكوين 1، ܒܠܫܢܐ ܥܒܪܝ ܒܐܡܪܐ ܝܠܗ، ܐܢ ܡܚܠܝܬܐ ܒܠܫܢܐ ܕܝܢ ܒܐܡܪܐ ܝܠܗ، ܚܕ ܒܪܝܬܐ، ܩܦܠܐܘܢ ܩܕܡܝܐ ܘܓܪܓܐ ܩܕܡܝܐ ܒܐܡܪܐ ܝܠܗ، ܒܪܫܝܬ، ܝܥܢܝ in the beginning، ܒܪܐ ܠܗ ܐܠܗܐ ܠܫܡܝܐ ܘܐܪܥܐ. ܗܕܟܐ ܝܠܗ ܒܐܡܪܐ. ܐܝܡܢ ܕܐܬܚ ܒܠܫܢܐ ܥܒܪܝ ܒܐܡܪܐ ܝܠܗ، ܒܪܫܝܬ، ܒܪܐ ܐܠܘܗܝܡ، ܠܐ ܝܠܗ ܒܐܡܪܐ ܐܠܗܐ. ܠܐܟܐ ܐܚܢܢ ܒܐܡܪܚ ܐܠܗܐ، ܒܠܫܢܐ ܥܒܪܝ ܝܠܗ ܐܠܘܗܝܡ. ܐܠܘܗܝܡ ܐܦܢ ܐܝܓܗ ܕܫܡܥܚ ܠܗ ܒܠܟܐ ܐܝܟ ܕܐܢ ܪܒܐ ܐܠܗ̈ܐ ܝܢܐ، ܐܝܢܐ ܗܘ ܚܕ ܝܠܗ. ܐܝܟ ܕܒܐܡܪܐ ܝܠܗ ܐܘܦ ܡܪܝܐ ܩܐ ܡܘܫܐ، ܝܥܢܝ ܐܝܡܢ ܕܒܟܬܒܐ ܝܠܗ ܡܘܫܐ ܒܐܡܪܐ ܝܠܗ ܐܠܗܢ ܚܕ ܝܠܗ، ܝܣܪܝܠ ܐܠܗܢ ܚܕ ܝܠܗ. ܐܝܢܐ ܐܠܘܗܝܡ ܐܦܢ ܦܐܫ ܝܕܝܥܐ ܐܝܟ ܐܠܗܐ، ܐܝܢܐ ܗܘ ܝܠܗ ܚܕ ܐܠܗܐ. ܐܝܢܐ ܟܝܢܐ ܝܠܗ ܐܠܗܝܐ، ܐܝܢܐ ܐܝܬ ܠܗ ܩܢܘܡ̈ܐ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، أقانيم. ܐܚܢܢ ܐܢܝ ܒܣ ܕأقانيم ܠܐ ܝܕܥܚ ܗܘܐ، ܓܘ عتيقة، ܓܘ عهد القديم ܠܐ ܝܕܥܚ ܗܘܐ، ܐܝܢܐ ܐܝܡܢ ܕܡܫܝܚܐ ܐܬܐ ܠܗ، ܗܝ ܥܕܢܐ ܐܚܪܢܐ ܝܕܥ ܠܢ ܐܠܗܐ ܐܝܬ ܠܗ ܩܢܘܡ̈ܐ، ܕܝܠܗ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܠܐ ܥܒܪܢ ܩܢܘܡ ܡܘܕܝ ܝܠܗ، ܝܥܢܝ ܒܟܪܝܘܬܐ ܡܨܢ ܐܡܪܢ، ܩܢܘܡ ܝܠܗ ܚܕ شخصية مميزة، ܦܪܝܫܬܐ، ܐܝܢܐ ܐܡܪܚ، ܠܐ ܝܠܗ ܩܛܝܥܬܐ، غير منفصلة. ܩܢܘܡܐ ܐܘܐ ܝܠܗ ܚܕ شخصية مميزة ܝܠܗ، ܦܪܝܫܬܐ ܝܠܗ، ܝܥܢܝ ܕܝܠܢܝܬܐ ܝܠܗ، ܐܝܢܐ ܠܐ ܝܠܗ ܩܛܝܥܬܐ ܝܢ منفصلة. ܝܥܢܝ ܒܒܐ ܝܠܗ ܒܒܐ ܝܠܘܕܐ، ܒܪܘܢܐ ܝܠܗ ܒܪܘܢܐ ܝܠܝܕܐ، ܘܪܘܚܐ ܕܩܘܕܫܐ ܝܠܗ ܐܠܗܐ ܐܘܦ ܗܘ، ܐܝܢܐ ܝܠܗ ܢܦܘܩܐ، ܝܥܢܝ ܦܠܛ ܡܢ ܒܒܐ. So ܐܢܐ ܠܐ ܒܥܝܢ ܥܒܪܢ ܓܘܗ ܚܕ ܥܕܢܐ ܐܚܪܬܐ ܐܢ ܐܠܗܐ ܒܣܡܐ ܠܗ. ܗܪ ܒܕܗܝ ܥܕܢܐ ܙܐ ܫܡܐ ܕܐܠܗܐ ܓܘ ܐܘܪܝܬܐ، ܝܥܢܝ العهد القديم ܦܐܫ ܩܪܝܐ ܒܐܠ، ܦܐܫ ܩܪܝܐ ܒيهوه، ܠܐ ܐܝܟ شهود يهوه ܕܟܐ ܚܫܒܝ ܠܗ، ܦܐܫ ܩܪܝܐ ܐܠܫܕܝ، ܐܠܗܐ ܡܨܝܢܐ ܝܢ ܐܠܗܐ ܕܩܘܠܐ، ܘܗܪ ܒܕܗܝ ܥܕܢܐ، ܝܥܢܝ، ܐܝܟ ܕܐܡܪܝ، ܐܠܘܗܝܡ، ܦܐܫ ܐܝܟ ܕܐܡܪܚ ܝܗܒܐ ܩܐ ܫܡܐ ܕܐܠܗܐ ܐܝܟ ܚܕ، ܦܐܫ ܡܘܦܠܚܐ ܐܝܟ ܚܕ ܫܡܐ ܕܡܕܥܝܬܐ، كاسم علم ܐܝܟ ܕܐܡܪܚ، ܝܢ proper noun، ܕܦܪܫ ܠܗ ܡܢ ܐܠܗ̈ܐ ܐܚܪ̈ܢܐ. ܝܥܢܝ ܐܝܟ ܐܠܗܐ ܕفلسطينيين ܐܝܬ ܗܘܐ ܠܗܘܢ ܕܓܘܢ ܘܓܡܘܫ ܐܠܗܐ ܕمؤابيين. ܩܐ ܒܘܬ ܕܐܗܐ ܐܠܘܗܝܡ ܦܐܫ ܩܪܝܐ ܐܝܟ ܐܠܗܐ ܕܒܢܝ̈ ܝܣܪܝܠ. ܚܕܟܡܐ ܓܗ̈ܐ ܦܐܫ ܩܪܝܐ، ܐܝܟ ܕܐܡܪܚ، ܐܠܗܐ ܕܐܒܪܗܡ، ܐܠܗܐ ܕܐܝܣܚܩ، ܐܠܗܐ ܕܝܥܩܘܒ، ܚܕܟܡܐ ܓܗ̈ܐ ܦܐܫ ܩܪܝܐ ܐܠܗܐ ܕܝܣܪܝܠ، ܚܕܟܡܐ ܓܗ̈ܐ ܦܐܫ ܩܪܝܐ، ܓܘ ܐܘܪܝܬܐ ܐܢ ܟܠ ܒܐܡܪܐ ܝܘܢ ܐܠܗܐ ܡܪܝܡܐ، ܐܝܟ ܕܝܠܗ ܒܐܡܪܐ ܓܘ تكوين ܝܢ ܒܪܝܬܐ 14، ܡܢ ܓܪܓܐ 18 ܗܠ 20، ܐܝܡܢ ܡܠܟܐ ܨܕܩ ܒܐܡܪܐ ܒܐܬܝܐ ܝܠܗ ܡܠܟܐ ܕܫܠܡܐ ܦܘܠܛ ܠܗ ܠܚܡܐ ܘܚܡܪܐ، ܘܒܐܡܪܐ ܝܗܘܐ، ܡܠܟܝܙܕܩ ܝܗܘܐ ܟܗܢܐ ܕܐܠܗܐ ܡܪܝܡܐ. ܕܘܝܕ ܡܠܟܐ ܓܘ ܡܙܡܘܪܐ ܕܝܗ 17 ܒܐܡܪܐ ܝܠܗ، ܘܐܙܡܪ ܠܫܡܐ ܕܡܪܝܐ ܡܪܝܡܐ، ܝܥܢܝ الله العلي، ܪܡܐ. So، ܐܡܪܚ ܥܠܝܘܢ ܦܐܫ ܩܪܝܐ ܒܠܫܢܐ ܥܒܪܝ. ܘܗܪ ܒܕܗܝ ܥܕܢܐ ܙܐ ܦܐܫ ܩܪܝܐ ܐܕܘܢܝ، ܣܒܒ ܩܐ ܡܘܕܥܢܘܬܘܟܘܢ، ܚܕܟܡܐ ܒܐܡܪܐ ܝܢܐ، ܐܗܐ ܫܡܐ ܕܐܠܗܐ ܐܠܘܗܝܡ، ܗܕܟܐ ܝܠܗ ܩܕܝܫܐ ܠܓܒܐ ܕܝܗܘܕܝ̈ܐ، ܝܠܗ ܗܕܟܐ ܩܕܝܫܐ ܒܐܡܪܐ ܠܐ ܝܡܬܝ ܠܗ ܣܦܘ̈ܬܐ، ܠܐ ܗܡܙܡܝ، ܠܐ ܐܡܪܝ ܐܠܘܗܝܡ، ܡܘܕܝ ܝܠܗ ܫܡܐ ܩܕܝܫܐ، ܟܐ ܩܪܝ ܠܗ ܐܕܘܢܝ. Lord، سيد، ܡܘ ܩܪܚ ܠܗ. ܚܙܝܡܘܢ ܛܘܒܐ ܕܐܚܢܢ ܐܗܐ ܛܢܢܐ ܕܝܗܘܕܝ̈ܐ ܗܘܝ ܗܘܐ ܓܘܢ. ܟܡܐ ܐܝܬ ܠܗܘܢ ܩܝܪܬ، ܟܡܐ ܐܝܬ ܠܗܘܢ ܙܕܘܥܬܐ ܕܐܠܗܐ، ܒܐܡܪܐ ܫܡܐ ܕܐܠܗܐ ܐܠܘܗܝܡ ܠܐ ܡܬܝ ܠܗ ܠܦܘܡܗ. ܩܕ ܠܐ ܗܘܐ ܕܚܠܛܝ ܝܢ ܚܛܝ ܝܢ ܐܬܝܐ ܠܗܘܢ ܬܠܡܬܐ. ܐܕܘܢܝ. ܘܐܚܢܢ ܐܕܝܘܡ ܒܐܠܗܐ ܒܪܝܢܐ ܕܫܡܝܐ ܘܐܪܥܐ، ܘܒܒܪܘܢܐ ܕܩܡ ܦܪܩ ܠܢ، خلاص ܕܝܢ ܩܡ ܥܒܕ ܠܗ ܩܐ ܕܝܢ ܥܠ ܩܝܣܐ ܕܙܩܝܦܐ، ܐܕܝܘܡ ܚܕܟܡܐ ܐܢܫ̈ܐ ܡܢ ܓܘܢ ܒܣܪܒܐ ܝܢܐ، إنكار ܒܥܒܕܐ ܝܢܐ ܩܐ ܐܠܗܐ ܘܩܐ ܡܫܝܚܐ، ܘܒܐܡܪܐ ܝܢܐ ܐܚܢܢ ܛܪܨܚ ܚܕ ܐܠܗܐ ܐܚܪܢܐ ܩܐ ܓܢܢ ܘܒܩܪܚ ܠܗ ܒܕܗܘ ܫܡܐ ܕܐܚܢܢ ܒܥܝܚ ܠܗ. ܐܠܘܗܝܡ ܘܐܕܘܢܝ ܘܝܗܘܐ، ܝܥܢܝ ܝܗܘܐ، ܐܢܝ ܟܠܗ ܡܨܚ ܡܕܥܚ ܠܗܘܢ ܒܚܕ ܦܨܠܐ، ܝܥܢܝ ܐܝܟ ܕܐܢ، ܝܥܢܝ ܝܗܘܐ ܝܢ ܐܠܘܗܝܡ، ܝܥܢܝ ܝܗܘܐ، ܝܗܒܢܐ. ܝܥܢܝ ܗܘ ܝܠܗ أزلي، ܗܘ ܝܠܗ ܐܒܕܝܢܝܐ، ܗܘ ܡܢ ܓܢܗ ܝܠܗ. ܠܐ ܝܠܗ ܚܕ ܐܚܪܢܐ ܛܘܪܨܗ، ܠܝܬ ܚܕ ܐܠܗܐ ܩܕܡ ܡܢܗ. ܗܘ ܝܠܗ ܫܘܪܝܐ ܘܗܘ ܝܠܗ ܫܘܠܡܐ، ܐܝܟ ܕܝܠܗ ܒܐܡܪܐ ܩܐ ܛܘܦܣܐ ܓܘ ܓܠܝܢܐ، ܐܠܘܗܝܡ ܐܢ ܒܥܝܢ ܦܫܩܢܗ، ܡܕܒܩܢܗ ܡܢ رؤيا يوحنا اللاهوتي، ܡܢ ܓܠܝܢܐ، Revelation 1 ܓܪܓܐ 8، ܒܐܡܪܐ ܝܠܗ، ܐܠܗܐ ܐܝܡܢ ܕܗܡܙܘܡܐ ܝܠܗ ܒܣ ܕܓܢܗ، ܒܐܡܪܐ ܝܠܗ ܐܢܐ ܝܘܢ ܐܠܦ ܐܘܦ ܬܘ. ܝܥܢܝ ܫܘܪܝܐ ܘܬܝܡܐ، ܒܐܡܪܐ ܝܠܗ ܡܪܝܐ، ܗܘ ܕܝܠܗ، ܘܗܘ ܕܝܗܘܐ، ܘܗܘ ܕܐܬܐ، ܗܘ ܕܒܩܢܐ ܕܟܠ. So ܝܗܘܐ، ܝܗܘܐ، ܐܠܘܗܝܡ، ܐܠ، ܟܠ ܐܢܐ ܝܥܢܝ ܝܗܒܢܐ. ܝܥܢܝ ܝܗܒܢܐ ܝܠܗ أزلي، ܝܠܗ eternal، ܝܠܗ ܒܓܢܗ، ܝܠܗ سرمدي، ܟܠ ܡܢܕܝ ܕܒܥܝܬܘܢ ܩܪܝܬܘܢ ܝܠܗ. ܐܝܟ ܒܐܡܪܐ ܝܠܗ ܓܘ رؤيا يوحنا، ܐܢܐ ܝܘܢ ܐܠܦ، ܐܢܐ ܝܘܢ ܬܘ، ܫܘܪܝܐ ܘܬܝܡܐ، ܒܐܡܪܐ ܝܠܗ ܡܪܝܐ، ܗܘ ܕܝܠܗ، ܗܘ ܕܝܗܘܐ، ܘܗܘ ܕܐܬܐ. ܝܥܢܝ ܗܡܫܐ ܗܘ ܝܠܗ، ܫܘܒܚܐ ܠܫܡܗ ܩܕܝܫܐ، ܣܒܒ ܝܠܗ ܐܒܕܝܢܝܐ، ܝܠܗ أزلي، ܠܝܬ ܠܗ ܠܐ ܫܘܪܝܐ ܘܠܐ ܫܘܠܡܐ. ܚܪܬܐ ܚܕܟܡܐ ܓܗ̈ܐ ܙܐ ܫܡܐ ܕܐܠܗܐ ܦܐܫ ܩܪܝܐ ܐܝܟ ܟܐܦܐ. ܓܫܩܝܬܘܢ ܝܠܗ ܓܘ تثنية، ܬܢܝܢ ܢܡܘܣܐ 32، ܚܕܟܡܐ ܓܗ̈ܐ ܦܐܫ ܩܪܝܐ ܡܘܚܒܐ، ܚܕܟܡܐ ܓܗ̈ܐ ܦܐܫ ܩܪܝܐ ܡܠܟܐ، ܚܕܟܡܐ ܦܐܫ ܩܪܝܐ Lord، سيد، ܚܕܟܡܐ ܓܗ̈ܐ ܦܐܫ ܩܪܝܐ ܡܪܝܐ ܨܒܐܘܬ، ܝܥܢܝ رب الجنود. ܐܠܗܐ ܛܢܢܐ، ܐܠܗܐ ܓܢܒܪܐ، ܘܫܪܟܐ ܕܐܢܝ ܫܘܡܗ̈ܐ ܕܦܝܫܐ ܝܢܐ ܝܗܒܐ ܩܐ ܡܪܝܐ ܐܠܗܐ. ܐܝܢܐ ܐܢ ܓܫܩܚ ܗܘ ܫܡܐ ܒܘܫ، ܡܪܝܐ ܒܐܡܪܐ ܝܠܗ ܩܐ ܕܝܗ، ܩܐ ܡܘܫܐ، ܒܐܡܪܐ ܝܠܗ ܫܡܝ ܐܗܐ ܒܬ ܦܐܫ ܠܐܒܕ ܝܠܗ ܝܗܘܐ، ܝܥܢܝ ܝܗܘܐ، ܝܢ، ܐܝܢܐ ܐܝܟ ܕܐܡܪܝ ܠܐ ܐܝܟ Jehovah's Witness ܟܐ ܗܡܙܡܝ ܒܘܬ ܕܝܗ. ܣܒܒ ܝܗܘܐ ܝܠܗ ܐܝܟ ܕܐܡܪܝ أزلي، eternal، ܐܒܕܝܢܝܐ، ܠܝܬ ܠܗ ܫܘܪܝܐ، ܠܝܬ ܠܗ ܫܘܠܡܐ، سرمدي ܝܠܗ، ܗܘ ܝܠܗ كائن، ܗܘ ܝܠܗ being ܒܓܢܗ، ܗܘ ܝܠܗ ܟܠ ܡܢܕܝ، ܠܝܬ ܠܗ ܚܕ ܬܪܨܢܐ، ܠܝܬ ܠܗ ܡܘܬܐ، ܠܐ ܡܝܘܬܐ ܝܠܗ، ܝܠܗ ܡܬܘܡܝܐ، ܟܠ ܐܢܐ ܡܢܕܝܢ̈ܐ ܝܠܗ، ܐܡܪܚ ܫܡܢ̈ܐ description ܕܐܠܗܐ. ܐܝܢܐ ܒܐܡܪܐ ܝܠܗ ܩܐ ܛܘܦܣܐ ܓܘ، ܒܐܡܪܐ ܝܠܗ ܐܗܐ ܫܡܝ ܝܠܗ ܠܐܒܕ، ܐܝܡܢ ܒܟܬܒܐ ܝܠܗ ܓܘ ܡܘܫܐ ܩܐ ܕܝܢ ܓܘ سفر الخروج، ܝܢ ܡܦܩܢܐ، Exodus 3، ܡܢ ܓܪܓܐ ܕ13 ܗܠ 15. ܐܢܝ ܝܗܘܐ، ܐܡܪܚ، ܚܕ ܡܢܕܝ ܒܟܪܝܘܬܐ، ܒܣ ܕܫܡܐ ܕܐܠܗܐ، ܘܐܝܟ ܕܐܡܪܝ ܝܗܘܐ ܝܢ ܐܠ ܝܢ ܐܕܘܢܝ ܝܢ ܐܠܘܗܝܡ، ܐܢܝ ܟܠܗ ܝܢܐ، ܝܥܢܝ كائن ܒܓܢܗ، ܝܥܢܝ ܝܠܗ أزلي. ܩܐ ܛܘܦܣܐ ܐܘܦ ܐܢ ܓܫܩܚ ܓܘ ܝܘܚܢܢ، ܝܘܚܢܢ 8، ܝܘܚܢܢ 8 ܘܓܪܓܐ ܕ58، ܐܝܡܢ ܕܡܪܢ ܗܡܙܘܡܐ ܝܠܗ ܒܣ ܕܐܒܪܗܡ، ܩܕ ܐܡܪܐ ܝܠܗ ܐܒܪܗܡ ܚܙܐ ܠܗ ܝܘܡܝ ܘܚܕܐ ܠܗ. ܐܢܐ ܝܗܘܕܝ̈ܐ ܒܐܡܪܐ ܝܢܐ ܐܢܬ 30 ܫܢ̈ܐ ܗܠܐ ܠܐ ܝܘܬ، ܕܐܟܝ ܐܒܪܗܡ ܩܡ ܚܙܐ ܠܗ ܝܘܡܐ ܕܝܘܟ؟ ܗܠܒܬ ܡܫܝܚܐ ܠܐܟܐ ܗܡܙܘܡܐ ܝܗܘܐ ܐܝܡܢ ܕܐܒܪܗܡ ܒܚܕ ܪܡܙܐ ܒܚܙܝܐ ܝܠܗ ܩܐ ܝܫܘܥ ܡܫܝܚܐ، ܐܝܡܢ ܒܚܙܝܐ ܝܠܗ ܗܘ ܥܪܒܐ ܐܣܝܪܐ ܒܩܢܗ ܓܘ ܐܝܠܢܐ. ܒܫܩܠܗ ܝܠܗ ܦܪܡܗ ܝܠܗ ܒܗܘܝܐ ܝܠܗ ذبيحة ܡܢ ܓܒܐ ܕܒܪܘܢܗ ܐܝܣܚܩ. So ܒܐܡܪܐ ܝܢܐ ܐܢܬ 30 ܫܢ̈ܐ ܠܐ ܝܘܬ، ܕܐܟܝ ܗܡܙܘܡܐ ܝܘܬ ܒܣ ܕܐܒܪܗܡ، ܝܥܢܝ ܒܚܕ ܦܨܠܐ ܕܚܕ ܡܬܢܐ. So ܡܫܝܚܐ ܡܘ ܝܠܗ ܒܐܡܪܐ؟ ܒܐܡܪܐ ܒܕܘܙܘܬܐ، ܒܕܘܙܘܬܐ ܒܐܡܪܐ ܝܘܢ ܐܠܘܟܘܢ، ܗܠܐ ܐܒܪܗܡ ܠܐ ܒܪܝܐ، ܗܠܐ ܐܒܪܗܡ ܠܐ ܗܘܝܐ، ܐܢܐ ܝܘܢ. ܐܢܐ ܝܘܢ. ܗܪ ܐܠܘܗܝܡ، ܝܥܢܝ ܝܘܢ. I am. Being ܝܘܢ، أزلي ܝܘܢ، eternal. ܐܢܐ ܝܘܢ. ܠܐ ܐܡܪ ܐܢܐ ܝܢ ܗܘܐ، ܐܢܐ ܝܘܢ. ܣܒܒ ܗܪ ܗܘ ܕܝܗܘܐ، ܘܗܕܝܐ ܕܝܠܗ، ܘܗܘ ܕܐܬܐ ܙܐ، ܐܝܟ ܕܐܡܝܪܗ ܓܘ ܓܠܝܢܐ، ܗܪ ܗܘ ܝܠܗ. ܠܝܬ ܫܘܚܠܦܐ ܠܫܡܗ، ܠܝܬ ܫܘܚܠܦܐ ܠܟܝܢܗ، ܫܘܒܚܐ ܠܫܡܗ ܩܕܝܫܐ. ܝܠܗ ܐܒܕܝܢܝܐ. ܐܢܐ ܝܘܢ، I am، أنا كائن بعربي. ܡܫܝܚܐ ܒܐܡܪܐ ܗܠ ܐܒܪܗܡ ܠܐ ܗܘܝܐ ܐܢܐ ܝܘܢ، أنا كائن، I am. ܘܡܫܝܚܐ ܐܝܡܢ ܕܗܡܙܡ ܒܣ ܓܢܗ، ܐܠܗܐ ܐܝܓܗ ܕܗܡܙܡ ܒܣ ܓܢܗ، I capital ܘam ܗܡܫܐ ܒcapital ܟܐ ܦܝܫܐ ܟܬܝܒܬܐ. ܣܒܒ ܗܘ ܝܠܗ ܒܘܬ ܐܠܗܐ. ܐܝܢܐ ܐܝܓܗ ܕܐܢܐ ܟܬܒܢ I am، ܩܐ ܛܘܦܣܐ in England، I am in ܦܠܢ ܕܘܟܐ، ܐܢܐ ܒܬ ܟܬܒܢ AM small letters، ܘܐܢܬ ܙܐ ܗܪ ܗܕܟ ܒܬ ܟܬܒܬ. ܐܝܢܐ ܐܠܗܐ ܐܝܡܢ ܕܗܡܙܡ ܒܘܬ ܓܢܗ AM، ܝܠܗ ܒܘܬ ܐܠܗܐ ܗܡܙܘܡܐ ܝܠܗ. So ܩܐ ܒܘܬ ܕܐܗܐ ܐܢܐ ܝܗܘܐ ܫܡܢ̈ܐ، ܝܢ ܫܡܐ ܕܐܠܗܐ ܕܦܝܫܐ ܝܠܗ ܩܐ ܕܝܢ ܝܗܘܐ ܓܘ ܐܘܪܝܬܐ ܘܓܘ ܚܕܬܐ. ܐܝܢܐ ܚܪܬܐ ܒܬ ܐܬܢ، ܐܡܪܚ، ܐܢ ܓܫܩܚ ܠܦܪܨܘܦܐ، ܐܢ ܓܫܩܚ ܠܫܡܐ ܕܐܠܗܐ ܓܘ ܚܕܬܐ ܡܘܕܝ ܝܠܗ. ܫܡܐ ܕܐܠܗܐ ܓܘ ܚܕܬܐ ܡܘܕܝ ܝܠܗ. ܝܥܢܝ ܩܕ ܠܐ Jehovah's Witness ܝܢ شهود يهوه ܫܩܠܝ ܫܘܗܪܐ ܒܓܢܗ ܐܡܪܝ، ܠܐ، ܫܡܐ ܕܐܠܗܐ ܝܠܗ ܝܗܘܐ، ܝܢ ܝܗܘܐ. ܚܕ ܕܘܟܐ ܡܫܟܚ ܠܝ ܓܘ ܚܕܬܐ، ܓܘ ܟܬܒܐ ܕܚܕܬܐ، ܝܥܢܝ New Testament، ܝܢ العهد الجديد، ܕܓܘܗ ܫܡܐ ܕܐܠܗܐ ܝܠܗ ܝܗܘܐ. ܗܝܟ ܕܘܟܐ ܠܐ ܡܫܟܚܚ. ܐܠܐ ܗܪ ܗܘ ܐܠܗܐ ܕܓܘ ܐܘܪܝܬܐ، ܓܘ عهد القديم، ܕܝܠܗ ܐܠܘܗܝܡ، ܕܝܠܗ ܐܕܘܢܝ، ܕܝܠܗ ܝܗܘܐ، ܕܝܠܗ ܣܪܡܕ، ܕܝܠܗ ܫܡܢ̈ܐ ܕܝܢܐ ܦܝܫܐ ܝܗܒܐ ܩܐ ܕܝܗ ܟܐܦܐ ܘܫܪܟܐ، ܟܠܗ ܗܕܝܐ ܒܐܬܝܐ ܝܢܐ ܩܕ ܗܘ ܐܠܗܐ ܕܠܐ ܝܕܥܚ ܗܘܐ ܠܗ، ܗܘ ܐܠܗܐ ܕܠܐ ܝܘܚ ܗܘܐ ܒܝܕܥܝܗ، ܗܘ ܐܠܗܐ ܕܩܠܗ ܒܫܡܥܐ ܝܘܚ ܗܘܐ، ܗܕܝܐ تجسد ܥܒܕܐ ܝܠܗ ܓܘ ܦܪܨܘܦܐ ܕܝܫܘܥ ܡܫܝܚܐ. ܗܕܝܐ ܒܬ ܚܙܚ ܡܘܕܝ ܝܫܘܥ ܡܫܝܚܐ ܕܝܠܗ ܐܠܗܐ ܒܓܢܗ، ܣܒܒ ܝܠܗ ܐܠܗܐ، ܝܠܗ خالق، ܝܠܗ ܒܪܝܢܐ، ܝܠܗ ܡܢ ܩܕܡ ܟܠ ܡܢܕܝ، ܡܢ ܒܒܗ ܝܠܗ أزلي. ܗܕܝܐ ܚܙܚ ܡܫܝܚܐ ܕܝܠܗ ܐܠܗܐ، الله المتجسد. ܐܝܟ ܕܐܡܪܐ ܝܠܗ ܦܘܠܘܣ ܫܠܝܚܐ، ܐܠܗܐ ܒܡܫܝܚܐ ܡܣܙܓܘܪܐ ܝܗܘܐ ܠܒܪܝܬܐ. ܐܠܗܐ ܒܡܫܝܚܐ. الله في المسيح. God in Christ. ܝܥܢܝ ܐܠܗܐ ܗܪ ܗܘ ܝܠܗ، ܐܝܢܐ ܗܕܝܐ تجسد ܥܒܝܕܐ ܕܝܠܗ ܓܘ ܦܪܨܘܦܐ ܕܡܫܝܚܐ. So ܒܬ ܚܙܚ ܡܫܝܚܐ ܡܘܕܝ ܝܠܗ ܒܐܡܪܐ ܒܘܬ ܓܢܗ. ܒܐܡܪܐ ܝܠܗ ܡܫܝܚܐ ܒܘܬ ܓܢܗ، ܩܐ ܛܘܦܣܐ، ܚܠܡܬ ܒܥܒܕܐ ܝܠܗ ܥܠ ܛܘܪܐ، ܒܐܡܪܐ ܝܠܗ ܡܫܝܚܐ، ܫܡܥ ܠܘܟܘܢ ܦܝܫܠܗ ܐܡܝܪܐ ܩܐ ܩܕܡܝ̈ܐ، ܠܐ ܩܛܠܬ. ܐܝܢܐ ܐܢܐ ܒܐܡܪܐ ܝܘܢ. ܐܢܐ ܒܐܡܪܐ ܝܘܢ. ܡܢܝ ܝܘܬ ܐܢܬ ܕܒܐܡܪܐ ܝܘܬ ܒܘܬ ܓܢܘܟ ܐܢ ܠܐ ܝܘܬ ܐܠܗܐ؟ ܐܢܐ ܒܐܡܪܐ ܝܘܢ. ܐܢܐ ܝܘܢ ܡܨܢ ܫܚܠܦܢ. ܗܘ ܐܠܗܐ ܕܡܘܬܒ ܠܝ ܢܡܘܣܐ ܐܕܝܐ ܫܚܠܘܦܐ ܝܠܗ. ܐܢܐ ܒܐܡܪܐ ܝܘܢ. ܡܢܝ ܕܟܪܒ ܥܠ ܐܚܘܢܗ ܘܫܪܟܐ. ܡܫܝܚܐ ܐܝܡܢ ܕܗܘ ܐܢܫܐ ܕܝܗܘܐ ܫܦܝܠܐ ܡܘܨܠܐ ܠܗܘܢ ܡܢ ܓܪܐ، ܡܘܨܠܐ ܠܗܘܢ ܠܘܬ ܡܫܝܚܐ. ܡܫܝܚܐ ܐܝܡܢ ܕܓܘܫܩ ܠܗ ܒܝܗ ܕܘܢܐ ܟܠܗ ܣܦܪ̈ܐ ܘܦܪ̈ܝܫܐ ܘܟܗܢ̈ܐ ܒܣܢܝܬܐ ܩܐ ܕܝܗ. ܓܫܘܩܐ ܝܢܐ ܚܙܝ ܡܪܢ ܡܘ ܒܬ ܥܒܕ، ܝܘܡܐ ܕܫܒܬܐ ܝܗܘܐ. ܐܢܝ ܩܐ ܕܝܗ ܝܘܡܐ ܕܫܒܬܐ ܝܠܗ ܪܒܐ ܐܢܢܩܝܐ، ܠܐ ܗܘܝܐ ܐܢܫܐ ܛܥܢܝ ܚܕ ܐܢܫܐ ܡܪܥܢܐ. ܡܫܝܚܐ ممكن ܗܘܐ ܠܗ ܝܬܝܒܐ، ܒܚܙܝܐ ܝܠܗ ܗܘ ܐܢܫܐ ܕܡܘܝܐ ܠܗܘܢ ܡܘܨܠܐ ܠܗܘܢ ܡܢ ܥܠܠ ܡܢ ܓܪܐ، ܕܘܠܗ ܐܝܕܬܗ ܩܘܪܡܝܫܐ، ܐܩܕܠܗ ܟܠܗ ܦܫܝܠܐ، ܐܩܠܬܗ ܟܠܗ ܓܡܝܥܐ، ܣܒܒ ܟܠܗ muscles ܕܦܓܪܗ ܦܪܝܩܐ ܝܢܐ، paralyzed ܡܨܚ ܐܡܪܚ ܠܗ. ܡܫܝܚܐ ܡܢ ܩܕܡ ܒܣܡ ܠܗ، ܒܐܡܪܐ ܝܢܐ ܫܒܝܩܐ ܝܢܐ ܩܐ ܕܝܘܟ ܚܛܝܬܘܟ، ܚܛܝܬܘܟ ܦܝܫܐ ܝܢܐ ܦܘܚܠܐ. ܝܗܘܕܝ̈ܐ ܒܐܡܪܐ ܝܢܐ، ܡܢܝ ܝܠܗ ܐܗܐ، ܓܘ ܠܒܘ̈ܬܐ، ܡܢܝ ܝܠܗ ܐܗܐ ܩܕ ܦܚܠ ܚܛܝܬ̈ܐ؟ ܐܝܢܐ ܣܒܒ ܐܠܗܐ ܝܠܗ، ܣܒܒ ܐܠܘܗܝܡ ܝܠܗ، ܣܒܒ ܐܕܘܢܝ ܝܠܗ، ܣܒܒ ܝܗܘܐ ܝܠܗ، ܣܒܒ ܟܠ ܡܢܕܝ ܝܠܗ، ܐܝܟ ܕܝܗܘܐ ܓܘ ܐܘܪܝܬܐ ܫܡܗ، ܗܕܝܐ ܗܪ ܗܘ ܝܠܗ ܓܘ ܦܪܨܘܦܐ ܕܝܫܘܥ ܡܫܝܚܐ. ܒܐܡܪܐ ܝܠܗ ܩܐ ܕܝܗ، ܩܐ ܡܘܡܢ̈ܐ ܒܘܫ ܗܣܢܝ ܝܠܗ ܩܕ ܐܡܪܢ ܦܝܫܐ ܐܡܝܪܬܐ ܩܐ ܕܝܗ ܚܛܝܬܘܟ ܦܝܫܐ ܝܢܐ ܫܒܝܩܐ، ܝܢ ܐܡܪܢ ܩܘܫ ܫܘܝܬܘܟ ܚܕܘܪ؟ ܩܘܫ ܫܘܝܬܘܟ ܓܘܓ. ܐܝܢܐ ܕܝܕܥܝܬܘܢ ܐܝܬܢ ܫܘܠܛܢܐ ܠܒܪܘܢܐ ܕܐܢܫܐ ܒܐܪܥܐ ܠܫܒܩܐ ܚܛܝܬ̈ܐ. ܡܢܝ ܝܠܗ ܕܦܚܠ ܚܛܝܬ̈ܐ ܫܒܘܩ ܡܢ ܐܠܗܐ؟ So ܗܘ ܝܗܘܐ ܐܠܗܐ، ܐܝܢܐ متجسد ܓܘ ܦܪܨܘܦܐ ܕܝܫܘܥ ܡܫܝܚܐ. So ܒܐܡܪܐ ܝܠܗ ܡܫܝܚܐ ܩܐ ܕܝܗ، ܒܐܡܪܐ ܝܘܢ ܩܐ ܕܝܘܟ ܩܘܫ ܫܘܝܬܘܟ ܚܕܘܪ. ܫܘܠܛܢܐ ܐܠܗܝܐ، ܚܝܠܐ ܐܠܗܝܐ، ܣܒܒ ܐܠܗܐ ܝܠܗ. ܩܘܫ ܫܘܝܬܘܟ ܚܕܘܪ. ܗܘ ܕܝܗܘܐ ܩܘܪܡܝܫܐ ܐܝܕܬܗ، ܕܪܣ ܠܗ ܦܓܪܗ ܐܝܟ ܕܝܝ ܘܕܝܘܟܘܢ، ܩܡ ܠܗ ܫܩܠ ܠܗ ܫܘܝܬܗ ܘܫܘܪܐ ܠܗ ܒܓܘܓܐ. ܫܘܠܛܢܐ، ܣܒܒ ܐܠܗܐ ܝܠܗ. ܡܫܝܚܐ ܐܝܡܢ ܕܒܐܬܝܐ ܝܠܗ ܗܡܙܡ ܒܣ ܕܓܢܗ، ܓܘ ܫܒܥܐ ܫܘܡܗ̈ܐ ܒܝܗܒܐ ܝܠܗ ܩܐ ܓܢܗ، ܓܘ إنجيل يوحنا، ܐܘܢܓܠܝܘܢ ܕܝܘܚܢܢ، Gospel of John. ܐܝܡܢ ܕܗܡܙܘܡܐ ܝܠܗ ܒܘܬ ܓܢܗ ܒܐܡܪܐ ܝܠܗ ܡܫܝܚܐ ܩܐ ܛܘܦܣܐ، ܐܢܐ ܝܘܢ ܐܘܪܚܐ، ܚܙܝܡܘܢ، ܓܘ ܟܠ ܡܢܕܝ ܡܫܝܚܐ ܒܐܡܪܐ ܝܠܗ ܐܢܐ ܝܘܢ. ܥܒܘܕܘܢ انتباه ܠܕܐ، ܐܢܐ ܝܘܢ. ܗܪ ܗܘ ܝܠܗ ܕܐܡܝܪܗ ܐܗܝܐ. ܗܪ ܗܘ ܝܠܗ ܕܐܡܝܪܗ ܐܠܘܗܝܡ، ܝܥܢܝ ܐܢܐ ܝܘܢ، أنا هو. ܗܕܝܐ ܙܐ ܒܐܡܪܐ ܝܠܗ ܐܢܐ ܝܘܢ. ܝܥܢܝ ܐܗܝܐ أشر ܐܗܝܐ، ܐܢܐ ܝܘܢ. ܐܘܪܚܐ، الطريق. ܐܢܐ ܝܘܢ الحق. ܐܢܐ ܝܘܢ، ܐܝܟ ܕܝܗܘܐ ܓܘ ܐܘܪܝܬܐ ܦܐܫ ܗܘܐ ܝܕܝܥܐ ܐܝܟ ܕܐܡܝܪܝ ܒܫܡܗ̈ܐ ܕܐܠܗܐ ܐܗܝܐ ܘܫܪܟܐ. أنا هو الحياة، ܚܝ̈ܐ، life. ܐܢܐ ܝܘܢ، أنا هو القيامة، ܩܝܡܬܐ، resurrection. ܐܢܐ ܝܘܢ ܠܚܡܐ ܕܚܝ̈ܐ، bread of life، خبز الحياة. ܐܢܐ ܝܘܢ ܬܪܥܐ. ܐܢܐ ܝܘܢ ܪܥܝܐ ܛܒܐ، good shepherd. ܘܐܢܐ ܝܘܢ ܓܦܬܐ ܣܪܣܬ، ܝܥܢܝ الكرمة الحقيقية. So ܐܢܐ ܝܘܢ، ܗܪ ܗܘ ܝܠܗ، ܗܪ ܗܘ ܐܠܗܐ ܝܠܗ. ܐܢܐ ܝܘܢ، ܗܝܓܗ ܘܐܕܝܐ ܘܠܐܒܕ. ܘܡܫܝܚܐ ܗܪ ܗܘ ܐܠܗܐ ܝܠܗ. So ܐܢܝ ܝܢܐ ܫܡܢ̈ܐ ܕܦܝܫܐ ܝܢܐ ܝܗܒܐ ܩܐ ܕܝܢ ܓܘ ܟܬܒܐ ܩܕܝܫܐ. ܐܝܢܐ ܗܘܝܬܐ ܕܝܫܘܥ ܡܫܝܚܐ، ܠܝܬ ܠܢ ܗܝܟ ܕܘܟܐ ܩܕ ܐܡܪܐ ܝܠܗ ܐܝܢܐ ܐܗܝܐ ܝܢ ܝܗܘܐ ܝܢ، ܠܝܬ ܠܢ ܗܝܟ ܥܕܢܐ ܓܘ ܟܬܒܐ ܩܕܝܫܐ، ܓܘ ܚܕܬܐ، ܕܦܝܫܐ ܝܠܗ ܝܗܒܐ ܫܡܐ ܩܐ ܡܪܢ ܒܫܡܐ ܐܚܪܢܐ ܫܒܘܩ ܡܢ ܕܐܢܝ ܫܡܢ̈ܐ ܩܕ ܡܘܕܟܪܐ ܠܝ ܩܐ ܕܝܘܟܘܢ. ܐܕܝܐ ܩܕ ܚܬܡܢ ܠܕܐܗܐ ܚܠܩܬܐ، ܒܬ ܗܡܙܡܢ ܩܐ ܕܝܘܟܘܢ ܚܕ ܡܠܘܐܐ ܐܢܢܩܝܐ، ܐܝܢܝ ܕܝܠܗ ܡܢ ܚܕ ܓܪܓܐ ܓܘ ܡܦܩܢܐ ܝܢ خروج ܝܢ Exodus، ܩܦܠܐܘܢ 3، ܡܢ ܓܪܓܐ ܕ6 ܗܠ 14، ܐܝ ܕܘܟܐ ܕܐܠܗܐ ܒܐܡܪܐ ܝܠܗ ܩܐ ܡܘܫܐ ܫܡܝ ܝܠܗ ܐܗܝܐ أشر ܐܗܝܐ. ܘܠܐܟܐ ܚܕܟܡܐ ܡܢ ܐܢܫ̈ܐ ܕܝܢ، ܡܢ ܐܘܡܬܢܝ̈ܐ، ܝܢ ܡܘܕܝ ܕܝܢܐ، ܐܡܝܪܗܘܢ ܠܐܟܐ ܗܡܙܘܡܐ ܝܠܗ ܒܘܬ ܐܠܗܐ ܐܫܘܪ. So ܐܝܬܢ ܐܠܗܐ ܐܫܘܪ. ܐܝܢܐ ܩܕܡ ܐܬܢ ܕܐܝܢ، ܬܝܡܘܢ ܦܠܛܚ ܚܕܐ ܡܢܝܚܬܐ ܘܕܥܪܢ ܡܢܕܪܫ ܡܢܘܟܘܢ. ܫܠܡܐ ܥܠܘܟܘܢ ܡܘܚܒ̈ܝ، ܡܢܕܪܫ ܒܕܝܪܐ ܝܘܢ ܡܢܘܟܘܢ ܩܕ ܡܟܡܠܢ ܚܬܡܬܐ ܕܐܗܐ ܚܠܩܬܐ ܕܝܢ، ܘܐܝܢܝ ܕܐܡܝܪܝ ܩܕ ܓܘ ܕܐܢܝ ممكن ܥܕܢܬ̈ܐ ܐܚܪ̈ܝܐ، ܫܘܪܐ ܠܗܘܢ ܚܕܟܡܐ ܒܩܪܝܐ ܟܬܒܐ ܩܕܝܫܐ ܡܢ ܓܒܐ ܕܛܠܒܝ ܗܝ ܗܝܪܬܐ، ܗܝ ܣܢܕܬܐ، ܘܪܘܚܐ ܕܩܘܕܫܐ ܩܕ ܓܠܐ ܩܐ ܕܝܗܝ، ܫܘܪܐ ܠܗܘܢ ܐܢܝ ܨܠܡܘܢܐ ܘܡܬܒܐ ܬܚܡܢܝܬ̈ܐ ܩܐ ܓܢܗ، ܦܫܘܩܐ ܗܡܙܡܢ ܕܡܪܝܐ ܒܚܠܛܐ. ܝܥܢܝ ܡܚܠܛܬܐ، ܡܚܠܘܛܐ ܩܐ ܐܢܫ̈ܐ. ܕܡܫܝܚܐ ܐܡܝܪܗ ܘܝ ܠܕܐܢܝ ܕܡܟܦܪܝ ܠܚܕ ܡܢ ܕܐܢܝ ܝܠ̈ܐ ܙܥܘܪ̈ܐ. ܘܝ، ܡܫܝܚܐ ܐܡܝܪܗ. ܝܥܢܝ ܐܢ ܐܢܐ ܫܩܠܢ ܗܡܙܡܢ ܕܐܠܗܐ ܦܫܩܢܗ ܩܕ ܗܘܝܐ ܩܐ مصلحة ܕܝܝ، ܝܢ مصلحة ܕܒܢܝ̈ ܒܝܬܝ، ܝܢ ܐܘܡܬܝ، ܡܘܕܝ ܕܝܠܗ، ܩܕ ܟܠܢ ܕܪܩܘܒܠ ܕܟܬܒܐ ܩܕܝܫܐ، ܘܝ ܐܠܝ ܒܐܡܪܐ ܝܠܗ ܡܪܢ ܘܦܪܘܩܢ ܝܫܘܥ ܡܫܝܚܐ. So، ܡܘܕܝ ܒܬ ܐܬܚ؟ ܒܬ ܐܬܚ ܒܬ ܐܡܪܚ ܩܕ ܚܕܟܡܐ ܡܢ ܒܢܝ̈ ܡܠܬܢ، ܒܢܝ̈ ܐܘܡܬܢ، ܫܩܝܠܐ ܠܗܘܢ ܐܗܐ ܓܪܓܐ ܕܡܪܝܐ ܒܐܡܪܐ ܝܠܗ ܐܗܝܐ، ܐܫܪ ܐܗܝܐ، ܐܫܪ ܦܘܫܩܐ ܠܗܘܢ ܐܝܟ ܕܐܢ ܐܫܘܪ ܝܠܗ، ܝܥܢܝ الإله آشور. ܐܢ ܠܐܟܐ ܐܬܘܪ̈ܝܐ ܝܗܘܘ، ܐܝܢܐ ܝܗܘܕܝ̈ܐ ܩܡ ܫܚܠܦܝ ܠܗ، ܩܡ ܥܒܕܝ ܠܗ ܩܐ ܓܢܝܗܝ. ܡܢ ܩܕܡ ܕܐܬܢ ܠܕܐܝܢ، ܐܚܢܢ ܐܢܢܩܝܬܐ ܝܠܗ ܩܕ ܓܫܩܚ ܡܘܕܝ ܝܠܗ ܐܗܐ. ܩܨܬ ܡܘܕܝ ܝܠܗ، ܓܘ ܡܦܩܢܐ ܝܢ خروج ܝܢ Exodus 3، ܐܝܡܢ ܡܘܫܐ ܝܠܗ ܒܥܪܩܐ ܡܢ ܡܨܪ، ܒܥܪܩܐ ܝܠܗ ܡܢ ܦܪܥܘܢ، ܒܐܬܝܐ ܝܠܗ ܓܘ ܒܪܝܐ ܕܣܝܢܝ، ܬܡܐ ܒܚܙܝܐ ܝܠܗ، ܐܝܟ ܕܐܡܪܚ، ܓܘ ܚܕ ܣܢܝܐ، ܝܢ ܚܕ ܒܘܫ ܥܘܠܝܩܐ، ܚܕ ܢܘܪܐ ܗܘܐ ܠܗ ܒܠܗܝܐ ܓܘ ܚܕ ܐܝܠܢܐ، ܘܩܠܐ ܕܡܪܝܐ ܗܘܐ ܠܗ ܒܐܬܝܐ ܡܢ ܓܘܗ. ܒܐܡܪܐ ܝܠܗ ܡܪܝܐ ܩܐ ܕܝܗ: ܬܐ ܒܫܕܪܢܘܟ ܠܓܒܐ ܕܦܪܥܘܢ، ܩܕ ܦܠܛܬ ܠܗܘܢ ܒܢܝ̈ ܝܣܪܝܠ. ܣܒܒ ܩܠܐ ܕܡܩܘܚܬܗ ܫܘܪܐ ܠܗ ܒܐܬܝܐ. ܐܠܗܐ ܟܐ ܫܡܥ. ܚܙܝܡܘܢ، ܩܠܐ ܕܡܩܘܚܬܗ ܒܐܬܝܐ ܝܠܗ. ܥܓܘܙܐ ܝܢܐ ܒܦܪܥܘܢ، ܒܬ ܫܕܪܢܘܟ ܩܕ ܦܠܛܬ ܠܗܘܢ. ܘܡܘܫܐ ܝܗܘܐ ܛܘܦܣܐ ܕܡܫܝܚܐ، ܫܘܕܪܗ ܐܠܗܐ، ܣܒܒ ܡܩܘܚܬܐ ܕܥܠܡܐ ܐܬܐ ܠܗ، ܫܘܕܪܗ ܐܠܗܐ ܠܒܪܘܢܗ، ܗܘܐ ܠܗ ܡܢ ܒܟܬܐ ܩܕ ܥܒܕ ܗܘܐ خلاص ܩܐ ܕܝܢ. ܐܝܟ ܕܡܘܫܐ ܦܘܪܩ ܠܗ ܩܐ ܒܢܝ̈ ܝܣܪܝܠ، ܗܕܟܐ ܡܫܝܚܐ ܦܘܪܩ ܠܗ ܩܐ ܥܠܡܐ ܟܠܗ ܡܢ ܡܘܬܐ، ܡܢ ܚܛܝܬܐ ܘܡܢ ܣܛܢܐ. So ܒܐܡܪܐ ܝܠܗ ܡܪܝܐ ܩܐ ܡܘܫܐ: ܒܬ ܫܕܪܢܘܟ ܠܦܪܥܘܢ ܩܕ ܦܠܛܬ ܠܗܘܢ ܒܢܝ̈ ܝܣܪܝܠ ܡܢ ܬܡܐ. ܐܢܐ ܒܩܪܢ ܡܢ ܓܪܓܐ ܕ6. ܐܝܡܢ ܕܡܘܫܐ ܒܚܙܝܐ ܝܠܗ ܐܗܐ ܠܗܒܐ ܕܢܘܪܐ ܒܠܗܝܐ ܓܘ ܕܗܘ ܐܝܠܢܐ، ܒܐܡܪܐ ܝܠܗ، ܐܡܝܪܗ، ܡܢ ܓܘ ܕܗܘ ܐܝܠܢܐ ܐܬܐ ܠܗ ܩܠܐ، ܐܡܝܪܗ: ܐܢܐ ܝܘܢ ܐܠܗܐ ܕܒܒܘܟ، ܐܠܗܐ ܕܐܒܪܗܡ، ܐܠܗܐ ܕܐܝܣܚܩ، ܐܠܗܐ ܕܐܝܣܚܩ ܘܐܠܗܐ ܕܝܥܩܘܒ. ܘܛܫܝܐ ܠܗ ܡܘܫܐ ܦܬܗ ܣܒܒ ܙܕܥ ܠܗ ܡܢ ܓܫܘܩܐ ܒܐܠܗܐ. ܠܐ ܡܨܚ ܓܫܩܚ ܒܡܪܝܐ. ܐܠܗܐ ܢܘܪܐ ܐܟܘܠܐ ܝܠܗ. ܕܐܟܝ ܡܨܚ؟ ܠܐ ܡܨܐ ܚܕ ܐܢܫܐ ܚܙܐ ܠܝ ܘܚܝܐ، ܡܪܝܐ ܒܐܡܪܐ ܝܠܗ. So ܡܘܫܐ ܡܟܘܦܐ ܝܠܗ ܦܬܗ، ܐܝܟ ܫܡܥܘܢ ܘܝܥܩܘܒ ܘܝܘܚܢܢ ܡܘܟܦ ܠܗܘܢ ܦܬܝܗܝ ܐܝܡܢ ܕܡܫܝܚܐ ܥܠ ܛܘܪܐ ܕܬܒܘܪ ܒܕܗܘ ܓܠܝܢܐ، ܒܕܗܘ transfiguration ܕܗܘܐ ܠܗ، ܒܕܗܘ تجلي. ܠܐ ܡܨܝ ܠܗܘܢ ܐܚܪܢܐ ܓܫܩܝ ܗܘܘ ܒܦܪܨܘܦܐ ܕܡܪܢ ܝܫܘܥ ܡܫܝܚܐ. ܒܐܡܪܐ ܝܠܗ ܡܪܝܐ ܩܐ ܕܝܗ، ܚܙܐ ܠܝ ܓܘܢܓܪܐ ܕܛܝܦ̈ܐ ܘܫܕܪܢܘܟ ܬܡܐ ܘܫܪܟܐ ܩܕ ܐܙܠܬ ܘܦܠܛܬ ܠܗܘܢ. ܐܢ ܐܬܚ ܠܓܪܓܐ 13، ܒܐܡܪܐ ܝܠܗ، ܡܘܫܐ ܒܐܡܪܐ ܝܠܗ ܩܐ ܐܠܗܐ: ܗܐ ܐܢܐ ܐܙܠܢ ܟܣ ܒܢܝ̈ ܝܣܪܝܠ ܘܐܡܪܢ ܐܠܝܗܝ، ܐܠܗܐ ܕܐܒܗܬܘܟܘܢ ܩܡ ܫܕܪܝ ܠܟܣܠܘܟܘܢ، ܒܬ ܐܡܪܝ ܐܠܝ: ܡܘܕܝ ܝܠܗ ܫܡܗ؟ ܡܘ ܝܠܗ ܫܡܐ ܕܐܠܗܘܟ؟ ܐܢܐ ܡܘ ܐܡܪܢ ܩܐ ܕܝܗܝ؟ ܘܟܝܢܐܝܬ ܝܠܗ ܡܘܫܐ، ܝܥܢܝ، ܐܘܦܢ ܕܘܠܗ ܥܪܝܩܐ ܗܕܝܐ ܡܢ ܬܡܐ، ܝܥܢܝ ܕܘܠܗ ܦܠܝܛܐ ܡܢ ܬܡܐ، ܝܥܢܝ ܣܒܒ ܐܝܬܢ ܐܠܗ̈ܐ ܪܒܐ ܪܒܐ ܓܘ ܡܨܪ، ܐܝܟ ܕܡܘܕܟܪܝ ܩܐ ܕܝܘܟܘܢ. So ܐܢ ܗܕܝܐ ܐܙܠ ܟܣ ܒܢܝ̈ ܝܣܪܝܠ، ܒܠܟܐ ܚܕܟܡܐ ܡܢ ܕܐܢܝ ܒܢܝ̈ ܝܣܪܝܠ ܕܘܢܐ ܐܘܦ ܐܢܝ ܒܠܟܐ ܒܣܓܕܐ ܠܐܠܗ̈ܐ ܕفراعنة. ܐܢ ܐܙܠܢ ܐܢܐ ܟܣܠܝܗܝ، ܒܐܡܪܐ ܝܠܗ ܡܘܫܐ ܩܐ ܡܪܝܐ، ܐܡܪܢ ܩܐ ܕܝܗܝ: ܐܠܗܐ ܕܒܒܘ̈ܬܘܟܘܢ ܩܡ ܫܕܪܝ ܩܕ ܦܠܛܢܘܟܘܢ، ܗܝܪܢܘܟܘܢ. ܒܐܡܪܝ: ܡܢܝ ܝܠܗ ܐܘܐ ܐܠܗܐ؟ ܡܘ ܝܠܗ ܫܡܗ؟ So ܓܪܓܐ ܕ14 ܠܐܟܐ ܒܐܬܝܐ ܝܠܗ. ܡܪܝܐ ܒܐܡܪܐ ܝܠܗ ܩܐ ܡܘܫܐ، ܒܚܦܨܠܗ: ܫܡܝ ܝܠܗ ܐܗܝܐ، ܒܠܫܢܐ عبري אשר אהיה. ܓܘ ܐܘܪܝܬܐ ܕܝܢ ܒܠܫܢܐ ܚܕܬܐ ܟܬܝܒܐ ܝܢܐ ܐܗܝܐ، אשר אהיה. ܐܡܝܪܗ: ܗܕܟܐ ܐܡܪܬ ܠܒܢܝ̈ ܝܣܪܝܠ: ܐܗܝܐ ܫܘܕܪܢܗ ܠܟܣܠܘܟܘܢ. So، ܐܝܡܢ ܕܚܕܟܡܐ ܐܢܫ̈ܐ ܫܩܠ ܠܗܘܢ ܐܘܐ ܓܪܓܐ ܡܢ ܕܐܢܝ، ܐܢ ܒܩܪܝܐ ܝܘܚ ܒܚܦܨܠܗ، ܡܢ ܩܝܪܬܝܗܝ ܩܐ ܐܘܡܬܝܗܝ ܘܫܪܟܐ، ܐܡܝܪܗܘܢ: ܠܐ، ܠܐܟܐ ܐܠܗܐ ܗܡܙܘܡܐ ܝܠܗ ܒܣ ܐܫܘܪ. ܐܝܢܐ ܒܥܝܢ ܐܡܪܢ ܩܐ ܕܝܘܟܘܢ ܡܘܚܒ̈ܝ، ܠܐ ܦܝܫܚ ܡܘܚܠܛܐ، ܠܐ ܚܠܛܚ، ܠܐ ܗܘܝܐ ܣܡܝܘܬܐ ܓܘ ܬܚܡܢܝܬ̈ܐ ܕܝܢ. ܣܒܒ ܣܛܢܐ ܪܒܐ ܗܣܢܝ ܝܠܗ ܡܨܐ ܡܢܦܠ ܠܢ. ܐܕܝܘܡ ܣܛܢܐ ܒܐܡܪܐ ܝܘܢ ܒܥܒܪܐ ܝܠܗ ܓܘ جامعات لاهوتية. ܐܕܝܘܡ ܣܛܢܐ ܒܥܒܪܐ ܝܠܗ ܓܘ ܡܠܦܢ̈ܐ، ܡܠܘܦܐ ܝܠܗ ܩܕ ܐܡܪܝ ܟܬܒܐ ܩܕܝܫܐ ܝܠܗ ܒܚܦܨܠܗ أساطير، ܪܒܐ ܩܨܬ̈ܐ ܓܘܗ أساطير ܝܢܐ. So ܣܛܢܐ ܪܒܐ ܗܣܢܝ ܝܠܗ ܩܕ ܡܢܦܠ ܩܐ ܕܝܝ، ܡܢܦܠ ܩܐ ܕܝܘܟ، ܡܢܦܠ ܩܐ ܕܝܟܝ. ܣܛܢܐ ܩܐ ܡܫܝܚܐ ܓܘܪܒ ܠܗ، ܩܐ ܕܝܝ ܘܩܐ ܕܝܘܟ ܠܐ ܡܨܐ ܓܪܒ؟ So ܠܐ ܫܩܠܚ ܠܗ ܚܒܪܐ ܕܡܪܝܐ. ܣܛܢܐ ܫܩܠ ܠܗ ܟܠܗ ܓܘܪܒܐ ܐܝܡܢ ܓܪܘܒܐ ܝܗܘܐ ܩܐ ܡܪܢ، ܩܐ ܛܘܦܣܐ ܡܝܬܘܝܐ ܝܗܘܐ ܡܢ ܟܬܒܐ ܩܕܝܫܐ. ܒܐܡܪܐ ܝܗܘܐ ܩܐ ܡܪܢ، ܩܡ ܡܣܩ ܠܗ ܠܥܠ، ܐܡܝܪܗ: ܪܦܝ ܓܢܘܟ، ܣܒܒ ܟܬܝܒܐ ܝܠܗ، ܗܡܙܘܡܐ ܝܠܗ ܡܢ ܟܬܒܐ ܩܕܝܫܐ ܣܛܢܐ، ܒܐܡܪܐ ܟܬܝܒܐ ܝܠܗ: ܡܠܐܟܐ ܒܬ ܦܩܕ ܒܘܬ ܕܝܘܟ، ܕܐܩܠܘܟ ܠܐ ܩܝܬܐ ܒܟܐܦܐ ܘܒܬ ܛܥܢܝ ܠܘܟ ܥܠ ܟܠ ܡܢܕܝ. ܐܝܢܐ ܡܘܕܝ؟ ܡܢ ܟܬܒܐ ܩܕܝܫܐ ܝܗܘܐ ܗܡܙܘܡܐ. ܐܝܢܐ ܡܘܕܝ؟ ܣܛܢܐ ܗܝܟ ܚܕ ܡܢܕܝ ܡܢ ܟܬܒܐ ܩܕܝܫܐ ܠܐ طبق ܠܗ، ܠܐ ܥܒܕ ܠܗ. So ܠܐ ܦܝܫܚ ܡܘܚܠܛܐ. So ܒܥܝܢ ܐܢܐ ܐܬܢ ܩܐ ܒܢܝ̈ ܥܕܬܝ ܘܒܢܝ̈ ܐܘܡܬܝ ܡܘܚܒ̈ܐ ܩܕ ܒܙܒܘܢܘܬܝ، ܐܢܐ ܐܡܪܢ ܠܐ ܝܘܢ ܒܠܕ، ܠܐ ܝܘܢ، ܒܙܒܘܢܘܬܝ ܒܥܝܢ ܐܡܪܢ، ܡܢ ܢܣܝܢܐ ܟܪܝܐ ܕܐܝܬ ܠܝ، ܘܡܢ ܗܡܘܢܐ ܩܕ ܡܪܝܐ ܒܓܠܝܐ ܝܠܗ ܩܐ ܕܝܝ ܩܕ ܐܡܢܢ ܐܢܐ ܡܢܕܝܢ̈ܐ. ܝܠܗ ܩܕ ܐܝܡܢ ܕܡܪܝܐ ܒܐܡܪܐ ܝܠܗ ܩܐ ܡܘܫܐ ܫܡܝ ܝܠܗ ܐܗܝܐ. ܚܙܝܡܘܢ. ܬܪܝ ܓܗ̈ܐ ܐܝܬܢ إعادة، ܬܪܝ ܓܗ̈ܐ. ܐܗܝܐ، ܐܫܪ، ܐܗܝܐ. ܬܪܝ ܓܗ̈ܐ. ܐܗܝܐ ܩܡ ܦܫܩܢܗ ܩܐ ܕܝܘܟܘܢ، ܝܗܒܢܐ ܕܟܠ، سرمدي، أبدي، أزلي، eternal، كائن، I am. ܟܠ ܡܢܕܝ ܕܡܨܝܬܘܢ ܡܬܝܬܘܢ ܝܠܗ. ܠܝܬ ܐܠܗܐ ܩܕܡ ܡܢܝ. ܟܠܗ ܐܝܐ ܝܠܗ ܡܥܢܝܐ ܕܝܗ ܐܗܝܐ. ܐܝܢܐ ܐܫܪ، ܝܢ ܐܫܪ، ܠܐ ܝܠܗ ܡܥܢܝܘܗ ܐܫܘܪ. ܒܚܠܛܐ ܝܬܘܢ ܘܡܚܠܘܛܐ ܝܬܘܢ ܐܢܫ̈ܐ ܐܝܡܢ ܕܗܕܟܐ ܦܫܘܩܐ ܝܬܘܢ. ܐܫܪ، ܥܒܘܪܘܢ ܓܘ Google، ܟܬܘܒܘܢ معنى ܝܢ meaning of ܐܫܪ. ܐܫܪ ܝܠܗ ܒܠܫܢܐ عبري. ܐܫܪ ܝܢ ܐܫܪ، ܡܥܢܝܐ ܕܝܗ ܝܠܗ ܗܘ، الذي، is who، ܝܢ who is. ܐܝܐ ܝܠܗ ܡܥܢܝܐ ܕܝܗ. ܐܝܢܐ ܐܢ ܫܩܠܚ ܠܗ ܐܫܪ ܡܬܚ ܠܗ ܒܢܘܫܗ، ܒܬ ܚܙܚ ܬܪܝ ܓܗ̈ܐ ܡܪܝܐ ܒܐܡܪܐ ܝܠܗ ܐܗܝܐ، ܚܙܝܡܘܢ، ܓܫܩܘܢ ܠܝ. ܐܗܝܐ، ܡܬܚ ܠܗ ܐܫܪ ܠܐܟܐ، ܐܗܝܐ. ܐܗܝܐ، ܐܫܪ، ܐܗܝܐ. ܡܢܕܪܫ ܒܐܡܪܢ ܩܐ ܕܝܘܟܘܢ. ܐܗܝܐ، ܐܫܪ، ܐܗܝܐ. ܐܗܝܐ، ܝܥܢܝ ܡܥܢܝܐ ܐܢܐ ܝܘܢ. ܐܝ ܕܡܫܝܚܐ ܐܡܝܪܗ ܐܢܐ ܝܘܢ ܠܚܡܐ، ܐܢܐ ܝܘܢ ܩܝܡܬܐ، ܐܢܐ ܝܘܢ ܢܘܚܡܐ، ܐܢܐ ܝܘܢ. ܝܥܢܝ ܐܢܐ، ܐܗܝܐ ܝܥܢܝ أنا هو. I am. ܐܝܐ ܝܠܗ ܡܥܢܝܐ ܕܝܗ ܐܗܝܐ. ܐܫܪ، ܗܘ، الذي، who is، ܐܗܝܐ. ܝܥܢܝ ܐܝܢܝ ܕܝܘܢ، ܝܥܢܝ who I am، الذي هو. أنا هو الذي هو. ܒܚܠܝܬܐ، أنا هو الذي أنا هو. ܐܝܐ ܝܠܗ ܡܥܢܝܐ ܕܝܗ. ܐܫܪ ܝܥܢܝ الذي. والذي، ܐܢ ܫܩܠܝܬܘܢ ܦܘܫܩܐ ܕܝܗ، ܡܘܕܝ ܝܠܗ؟ ܝܠܗ ܒܐܡܪܐ ܝܠܗ ܚܕ ܫܡܐ ܡܪܟܒܐ ܝܠܗ، ܡܡܛܝܢܐ ܝܠܗ، ܝܥܢܝ موصول ܝܠܗ. ܘܗܝܟ ܥܕܢܐ ܠܐ ܝܗܒܠ ܡܥܢܝܐ ܩܐ ܚܕ ܡܢܕܝ ܐܠܐ ܗܝ sentence، ܝܢ ܗܝ جملة، ܝܢ ܗܘ ܦܬܓܡܐ ܕܐܬܐ ܡܢ ܒܬܪ ܡܢܗ. So، ܐܗܝܐ، ܐܫܪ، ܐܗܝܐ. أنا هو، بعربي ܒܐܡܪܢ ܩܐ ܕܝܘܟܘܢ ܒܠܟܐ ܒܘܫ ܗܣܢܝ. أنا هو، ܐܫܪ، ܠܐܟܐ ܐܫܪ، ܐܫܪ، الذي أنا هو. I am who is I am. ܐܢܐ ܝܘܢ ܗܘ ܕܐܢܐ ܝܘܢ. ܠܐ ܙܘܕܐ ܘܠܐ ܒܨܘܪܐ. ܣܒܒ ܗܪ ܐܢ ܐܙܠܝܬܘܢ ܚܪܝܫܐ ܓܘ ܓܪܓܐ ܕ15، ܐܢ ܐܠܗܐ ܒܥܐ ܐܡܪ ܗܘܐ ܫܡܗ ܝܠܗ ܐܫܘܪ، ܠܐ ܥܒܕ ܗܘܐ repeat ܡܢܕܪܫ ܗܡܙܡܬܐ ܕܝܗ، ܐܡܪ ܗܘܐ، ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܝܠܗ، ܐܡܝܪܗ ܡܢܕܪܫ ܐܠܗܐ ܠܡܘܫܐ، ܗܕܟܐ ܐܡܪܬ ܩܐ ܒܢܝ̈ ܝܣܪܝܠ، ܡܪܝܐ ܐܠܗܐ، ܡܚܠܝܬܐ، ܗܪ ܓܘ ܓܪܓܐ ܕ14، ܐܡܝܪܗ ܗܕܟܐ ܐܡܪܬ ܩܐ ܒܢܝ̈ ܝܣܪܝܠ، ܐܗܝܐ، ܐܗܝܐ ܩܡ ܫܕܪܝ ܠܟܣܠܘܟܘܢ. ܠܐ ܐܡܝܪܗ ܐܫܪ ܩܡ ܫܕܪܝ ܠܟܣܠܘܟܘܢ. ܣܒܒ الذي اسم موصول ܝܠܗ. ܐܗܝܐ ܩܡ ܫܕܪܝ ܠܟܣܠܘܟܘܢ. أنا هو، ܐܠܗܐ، الذي هو أنا هو. ܐܫܪ، ܐܫܪ ܝܠܗ، ܠܐ ܙܘܕܐ ܠܐ ܒܨܘܪܐ. ܐܢ ܐܬܬ ܐܡܪܬ ܩܐ ܛܘܦܣܐ، ܐܫܘܪ ܝܠܗ ܚܣ ܠܝ ܐܠܗܐ، ܐܝܟ ܕܐܕܝܘܡ ܚܕܟܡܐ ܒܐܡܪܐ ܝܢܐ. ܚܘܒ ܐܢ ܐܫܘܪ ܝܠܗ ܐܠܗܐ ܘܡܦܩܢܐ خروج ܝܢ Exodus 3:14 ܒܐܡܪܐ ܝܠܗ ܒܣ ܕܐܠܗܐ ܐܫܘܪ. ܚܘܒ ܠܐ ܗܘ ܐܠܗܐ ܐܫܘܪ ܠܐ ܓܪܓ ܫܕܪ ܗܘܐ ܢܒܝ̈ܐ، أنبياء، ܓܪܓ ܫܕܪ ܗܘܐ ܫܠܝܚ̈ܐ ܘܓܪܓ ܫܕܪ ܗܘܐ. ܐܝܟܐ ܚܙܝܐ؟ ܗܝܟ ܕܘܟܐ ܒܣ ܕܫܡܐ ܐܠܗܐ ܐܫܘܪ ܠܝܬܢ ܓܘ ܐܘܪܝܬܐ. ܗܝܟ ܕܘܟܐ. ܐܝܢܐ ܒܣ ܕܐܫܘܪ، ܐܬܘܪ ܐܝܬܢ، ܗܐ. ܐܝܬܢ ܪܒܐ ܕܘܟܢ̈ܐ. ܩܐ ܛܘܦܣܐ، ܐܝܟ ܕܐܡܝܪܝ ܓܘ ܫܪܝܬܐ، ܢܗܪܐ ܕܕܩܠܬ ܦܠܛܐ ܝܗܘܐ ܒܐܡܪܐ ܡܢ ܐܪܥܐ ܕܐܫܘܪ، ܝܢ ܡܢ ܐܪܥܐ ܕܐܬܘܪ. ܒܘܬ ܒܢܘܢ̈ܐ ܕ، ܐܡܪܚ ܫܝܡ، ܚܕ ܡܢܗ ܐܫܘܪ ܝܠܗ. ܬܘܠܕܬܐ ܕܝܗ. So، ܐܫܘܪ ܗܝܟ ܥܕܢܐ ܠܝܬ ܠܗ ܡܥܢܝܐ ܕܐܠܗܐ ܐܫܘܪ. ܩܐ ܒܘܬ ܕܐܗܐ ܐܝܬ ܠܝ ܣܒܪܐ ܒܡܪܝܐ ܩܕ ܐܢܫ̈ܐ ܕܝܢ ܠܐ ܦܝܫܝ ܡܘܚܠܛܐ، ܡܘܚܒ̈ܝ. ܗܝܟ ܥܕܢܐ ܠܐ ܦܝܫܚ ܡܘܚܠܛܐ ܒܕܐܢܝ ܡܢܕܝܢ̈ܐ ܩܕ ܐܕܝܘܡ ܐܢܫ̈ܐ ܒܐܡܪܐ ܝܢܐ. ܫܒܩܚ ܠܐܠܗܐ ܒܪܝܢܢ، ܫܒܩܚ ܠܐܠܗܐ ܦܪܘܩܢ، ܩܕ ܐܬܚ ܐܡܪܚ ܠܐ ܐܢܐ ܒܬ ܩܪܢ ܩܐ ܐܫܘܪ ܐܠܗܐ. ܪܒܐ ܨܦܝܝ، ܐܫܘܪ ܝܗܘܐ ܡܠܟܐ، ܠܐ ܣܪܒܚ ܠܗ. ܝܗܘܐ ܡܠܟܐ، ܠܐ ܣܪܒܚ ܠܗ، ܦܐܫ ܗܘܐ ܣܓܝܕܐ ܐܘܦ ܗܘ ܒܠܟܐ ܥܕܢܐ ܕܩܕܡܬܐ، 2000 ܫܢ̈ܐ ܡܢ ܩܕܡ ܡܘܫܐ ܟܬܒ ܗܘܐ ܩܐ ܕܝܢ، ܦܐܫ ܗܘܐ ܣܓܝܕܐ ܚܕ ܐܠܗܐ ܒܬܪ ܡܘܬܐ ܕܝܗ. ܐܝܢܐ ܐܚܢܢ ܒܝܕܥܝܐ ܝܘܚ ܠܐܠܗܐ ܒܪܝܢܐ ܫܡܝܐ ܘܐܪܥܐ ܐܝܟ ܐܬܘܪ̈ܝܐ، ܐܝܟ ܐܫܘܪ̈ܝܐ. ܐܚܢܢ ܒܝܕܥܝܐ ܝܘܚ ܠܝܫܘܥ ܡܫܝܚܐ ܕܡܝܬ ܠܗ ܥܠ ܩܝܣܐ ܕܙܩܝܦܐ ܒܘܬ ܕܝܢ. ܡܘܚܒ̈ܝ، ܐܠܗܐ ܕܝܢ ܝܠܗ ܠܒܕܪ ܡܢ ܫܘܦܐ ܘܡܢ ܥܕܢܐ. ܐܢܐ ܘܐܢܬ ܒܚܝܐ ܝܘܚ ܓܘ زمان. ܐܝܢܐ ܐܠܗܐ ܕܝܢ ܝܠܗ eternal، ܝܠܗ ܐܗܝܐ، ܝܠܗ ܝܗܘܐ، ܝܠܗ أبدي، ܝܠܗ أزلي، ܝܠܗ ܦܪܘܩܐ، ܝܠܗ مخلص، ܝܠܗ ܝܫܘܥ ܡܫܝܚܐ، ܝܠܗ ܠܥܠ ܡܢ زمان. ܩܐ ܒܘܬ ܕܐܗܐ ܕܐܟܝ ܐܠܗܐ ܕܝܠܗ ܠܥܠ ܡܢ زمان ܘܡܢ ܥܕܢܐ ܘܡܢ ܟܠܗ، ܡܢ time، ܡܢ ܟܠܗ ܝܠܗ، ܘܝܠܗ ܐܠܗܐ ܒܪܝܢܐ ܕܟܠ ܡܢܕܝ، ܘܚܪܬܐ ܐܬܐ ܫܩܠ ܫܡܐ ܕܚܕ ܒܪܝܬܐ، ܐܬܐ ܫܩܠ ܫܡܐ ܕܚܕ ܡܠܟܐ. ܕܐܟܝ ܗܘ ܐܠܗܐ ܐܒܕܝܢܝܐ، ܗܘ ܕܝܠܗ ܒܪܝܐ ܫܡܝܐ ܘܐܪܥܐ، ܐܬܐ ܚܪܬܐ ܫܩܠ ܫܡܐ ܕܐܫܘܪ؟ ܕܐܟܝ؟ ܝܥܢܝ ܠܐ ܚܝܚ ܓܘ أساطير، ܠܐ ܚܝܚ ܓܘ legends، ܓܘ myths، ܐܝܟ ܕܐܒܗ̈ܬܐ ܕسومريين ܘبابليين، ܘܗܪ ܒܕܗܝ ܥܕܢܐ ܙܐ آشوريين ܩܕܡܬܐ ܟܐ ܚܝܝ ܗܘܘ. ܐܚܢܢ ܐܝܟ ܐܫܘܪ̈ܝܐ ܩܪܝ ܠܗ ܓܢܘܟ، ܐܝܟ ܐܬܘܪ̈ܝܐ ܩܪܚ ܠܗ ܓܢܢ. ܐܚܢܢ 2000 ܫܢ̈ܐ ܩܘܒܠܐ ܝܘܚ ܡܫܝܚܝܘܬܐ. ܐܢ ܦܝܫܐ ܝܘܚ ܒܘܬ ܚܛܪ ܕܒܒܘ̈ܬܢ ܦܝܫܐ ܝܘܚ. ܣܒܒ ܐܢ ܐܢܫ̈ܐ ܝܗܘܘ ܩܕܝܫ̈ܐ، ܝܗܘܘ ܡܗܘܡܢ̈ܐ ܒܕܘܙܘܬܐ. ܝܗܘܘ ܡܗܘܡܢ̈ܐ ܩܐ ܐܚܢܢ، ܩܐ ܒܘܬ ܕܐܗܐ ܐܚܢܢ ܦܝܫܐ ܝܘܚ ܐܝܟ ܕܐܡܝܪܝ ܠܐ ܐܬܪܐ ܐܝܬܠܢ، ܘܐܝܟ ܥܕܬܐ ܙܐ ܦܝܫܐ ܝܘܚ، ܚܙܝܐ ܝܬܘܢ، ܣܗܡܐ ܦܪܝܫܐ ܘܙܠܝܡܐ ܘܛܠܝܡܐ ܡܢ ܪܒܐ ܡܢ ܫܘܦܢ̈ܐ. ܐܝܢܐ ܗܠ ܐܕܝܐ ܦܝܫܐ ܝܘܚ ܒܘܬ ܚܛܪ ܕܗܝ ܗܝܡܢܘܬܐ ܕܐܒܗ̈ܬܢ. ܩܐ ܒܘܬ ܕܐܗܐ ܐܚܢܢ ܠܐ ܕܥܪܚ ܡܢܕܪܫ ܡܘܚܒ̈ܝ ܠܕܗܝ ܚܢܦܘܬܐ ܩܕ ܡܨܢ ܐܡܪܢ ܠܗ ܕܩܕܡܬܐ. ܐܚܢܢ ܝܘܚ ܟܪ̈ܣܛܝܢܐ. ܐܚܢܢ ܒܬ ܩܝܡܚ ܓܘ ܗܝܡܢܘܬܐ ܐܝܟ ܕܝܘܚ ܩܝܡܐ ܐܢܝ 2000 ܫܢ̈ܐ. ܣܒܒ ܝܥܢܝ ܩܪܝܡܘܢ ܬܢܝܢ ܢܡܘܣܐ 32. ܩܪܝܡܘܢ ܝܠܗ ܡܢ ܫܪܝܬܐ ܗܠ ܦܪܩܬܐ. ܐܠܗܐ ܓܘ ܓܪܓܐ 39، ܬܢܝܢ ܢܡܘܣܐ 32، 39 ܗܠ 40 ܒܐܡܪܐ ܝܠܗ: ܓܫܩܘܢ، ܐܢܐ ܝܘܢ ܐܠܗܐ، ܐܠܗܐ ܐܚܪܢܐ ܠܝܬ ܫܒܘܩ ܡܢܝ. ܐܢܐ ܡܡܝܬܢ ܘܐܢܐ ܡܚܝܢ. ܐܝܕܝ ܒܬ ܦܫܛܢ ܠܫܡܝܐ ܘܒܬ ܐܡܪܢ ܐܢܐ ܝܘܢ ܗܠ ܐܒܕ. ܠܝܬ ܚܕ ܐܠܗܐ ܐܚܪܢܐ ܡܘܚܒ̈ܝ. ܠܐ ܐܕܝܘܡ ܩܪܚ ܩܐ ܓܢܢ ܓܠܓܡܫ ܘܐܫܘܪ ܘܐܚܪ̈ܢܐ ܘܐܚܪ̈ܢܐ. ܐܢܝ ܝܗܘܘ ملوك، ܠܐ ܣܪܒܚ ܠܗܘܢ، ܝܗܘܘ ܡܠܟ̈ܐ. ܐܝܢܐ ܐܚܢܢ ܐܝܟ ܐܢܫ̈ܐ ܡܘܪ̈ܕܢܐ، ܐܝܟ ܐܢܫ̈ܐ ܡܗܘܡܢ̈ܐ، ܐܚܢܢ ܠܐ ܕܥܪܚ ܠخرافيات ܘܠܐ ܕܥܪܚ ܠlegends، ܡܘܕܝ ܩܕܡܬܐ، ܡܢ ܩܕܡ ܕܟܬܒܐ ܩܕܝܫܐ ܐܬܝ ܗܘܐ ܩܐ ܕܝܢ، ܩܕ ܥܒܕܝ ܗܘܘ ܐܒܗ̈ܬܐ ܕܝܢ. يا رب، ܐܢ ܐܬܐ ܩܐ ܚܬܡܬܐ ܐܡܪܢ، ܩܡܘ ܡܨܢ ܐܢܐ، ܐܢ ܐܕܝܘܡ ܬܪܨܢ ܐܢܐ، ܬܪܨܢ ܚܕ ܩܝܣܐ، ܬܪܨܢ ܚܕ ܘܪܩܐ ܩܐ ܓܢܝ. ܐܗܐ ܬܪܨܢ ܠܗ ܘܣܓܕܢ ܐܠܗ. ܕܐܟܝ ܒܬ ܗܘܝܐ؟ ܐܢܐ ܬܪܨܢ ܚܕ ܡܢܕܝ ܘܣܓܕܢ ܐܠܗ. ܐܢ ܐܬܚ ܒܩܪܚ ܓܢܢ ܐܕܝܘܡ، يا رب، ܩܡܘ ܡܨܐ ܓܠܓܡܫ، ܡܨܐ ܡܪܕܘܟ، ܡܨܐ ܐܫܘܪ، ܡܨܐ ܐܢܝܒܘܣ، ܡܨܐ ܬܝܡܬ ܡܨܝܐ، ܘܐܚܪ̈ܢܐ ܐܚܪ̈ܢܐ ܐܢܝ ܐܠܗ̈ܐ ܕܐܝܬ ܗܘܐ ܓܘ ܥܕܢܐ ܕحضارات ܕܝܢ، ܡܨܝ ܐܢܝ ܦܪܩܝ ܠܝ ܐܝܡܢ ܕܐܢܐ ܒܥܒܪܐ ܝܘܢ ܓܘ ܥܝܩܘܬܐ؟ ܗܝܟ ܥܕܢܐ ܠܐ ܡܨܝ ܕܦܪܩܝ ܠܝ. ܐܝܢܐ ܡܫܝܚܐ ܐܠܗܢ ܐܡܝܪܗ ܩܐ ܕܝܢ: ܬܝܡܘܢ ܟܣܠܝ ܟܠܘܟܘܢ ܓܗܝ̈ܐ ܘܛܥܝܢ̈ܐ ܟܪܬܐ ܝܩܘܪ̈ܐ، ܐܢܐ ܒܬ ܡܢܝܚܢܘܟܘܢ. خلاص ܕܝܢ، ܦܘܪܩܢܐ ܕܝܢ، ܡܢܝܚܬܐ ܕܝܢ، ܪܗܛܘܬܐ ܕܝܢ ܝܠܗ ܒܝܫܘܥ ܡܫܝܚܐ، ܠܐ ܒܚܕ ܐܚܪܢܐ ܡܘܚܒ̈ܝ. ܝܥܢܝ ܐܕܝܘܡ ܩܡܘ ܥܒܕܚ ܥܓܘܒܐ؟ ܐܢ ܐܚܢܢ ܐܢܝ ܒܥܝܚ ܫܩܠܚ ܠܗܘܢ، ܥܒܕܚ ܠܗܘܢ، ܡܢܕܪܫ ܕܥܪܚ ܐܡܪܚ ܝܢܐ ܐܠܗ̈ܐ ܩܐ ܕܝܢ. ܝܥܢܝ ܒܬ ܐܬܝܐ ܚܕܐ ܥܕܢܐ، ܝܥܢܝ ܐܕܝܘܡ ܒܫܡܢ ܕܐܡܪܢ ܕܘܠܗ ܐܘܦ Facebook ܦܝܫܬܐ ܐܠܗܐ. Facebook ܡܢܝ، ܝܥܢܝ ܐܕܝܘܡ ܟܬܒܐ ܩܕܝܫܐ ܐܚܢܢ ܠܐ ܓܫܩܚ ܓܘܗ ܐܝܟ ܕܝܘܚ ܓܫܘܩܐ ܓܘ Facebook. ܠܐ ܡܟܫܚܢ ܓܢܝ ܚܕ ܚܒܪܐ ܓܘ ܟܬܒܐ ܩܕܝܫܐ ܩܪܢ ܐܝܟ ܕܝܘܢ ܝܬܝܒܐ ܒܣܥܬܐ ܐܢܐ ܠFacebook. ܘܫܟܝܪܐ ܐܠܗܐ ܐܢܐ ܠܝܬ ܠܝ Facebook. ܒܚܝܠܐ ܕܐܠܗܐ ܠܐ ܝܘܢ ܥܒܝܕܐ ܗܝܟ ܥܕܢܐ ܠܐ ܗܘܐ ܠܝ Facebook. ܘܝܠܗ ܦܝܫܐ ܐܝܟ ܐܠܗܐ ܩܐ ܕܝܢ Facebook. ܙܘܙܐ ܠܐ ܝܠܗ ܦܝܫܐ ܐܝܟ ܐܠܗܐ ܩܐ ܕܝܢ؟ ܟܡܐ ܡܢ ܐܚܘܢܘ̈ܬܢ ܘܚܬܘ̈ܬܢ ܦܠܢ ܠܥܘܕܠܐ ܒܘܬ ܚܛܪ ܕܙܘܙܐ. ܡܫܝܚܐ ܡܘܕܝ ܐܡܝܪܗ ܩܐ ܕܝܢ؟ ܓܘ ܓܘ ܡܬܝ 6. ܐܡܪ ܠܐ ܡܨܝܬܘܢ ܦܠܚܝܬܘܢ ܠܐܠܗܐ ܘܠܡܡܘܢܐ. ܠܐ ܡܨܝܬܘܢ ܦܠܚܝܬܘܢ ܠܐܠܗܐ ܘܠܙܘܙܐ. ܝܥܢܝ مقارنة ܥܒܕܘ ܠܗ ܐܝܟ ܐܠܗܐ ܝܠܗ. So، ܠܐ ܥܓܒܚ ܡܘܚܒ̈ܝ ܣܒܒ ܣܛܢܐ ܡܨܐ ܕܡܢܦܠ ܠܢ ܪܒܐ ܒܗܣܢܝܘܬܐ. ܐܢ ܟܡܐ ܕܗܘܚ ܡܗܘܡܢ̈ܐ، ܪܒܐ ܒܗܣܢܝܘܬܐ ܡܨܐ ܡܢܦܠ ܠܢ. ܩܐ ܒܘܬ ܕܐܗܐ ܐܝܟ ܚܬܡܬܐ ܕܗܡܙܡܬܝ ܒܐܡܪܐ ܝܠܗ ܩܐ ܕܝܢ ܦܘܠܘܣ ܫܠܝܚܐ ܒܐܡܪܐ ܝܠܗ، ܘܡܚܙܘܝܐ ܝܠܗ ܩܕ ܕܘܙܘܬܐ ܝܥܢܝ ܣܛܢܐ ܗܘܐ ܠܗ ܦܝܫܐ ܐܝܟ ܐܠܗܐ ܕܐܗܐ ܥܠܡܐ. ܗܘܐ ܠܗ ܒܐܡܪܐ، ܐܝܢܐ ܐܢ ܐܚܢܢ ܐܘܢܓܠܝܘܢ ܕܝܢ ܝܠܗ ܛܫܝܐ، ܝܠܗ ܛܫܝܐ ܡܢ ܕܐܢܝ ܕܝܢܐ ܬܠܝܩܐ، هالكين، ܕܝܢܐ lost، ܝܢܐ perished. ܐܝܢܝ ܕܐܠܗܐ ܕܐܗܐ ܥܠܡܐ ܡܘܣܡܝ ܠܗ ܬܚܡܢܝܬ̈ܐ ܕܐܢܫ̈ܐ ܠܐ ܡܗܘܡܢ̈ܐ ܩܕ ܠܐ ܒܗܪܢ ܥܠܝܗܝ ܒܗܪܐ ܕܐܘܢܓܠܝܘܢ، ܕܝܠܗ ܚܩܪܐ ܕܡܫܝܚܐ، ܕܝܠܗ ܕܡܝܬܐ ܕܐܠܗܐ. 2 ܩܘܪ̈ܢܬܝܐ 4 ܡܢ ܓܪܓܐ 3 ܗܠ 4. ܣܛܢܐ ܦܝܫܐ ܝܠܗ ܩܪܝܐ ܐܠܗܐ ܕܐܗܐ ܕܪܐ. ܗܘܚ ܗܫܝܪ، ܡܢܦܘܠܢ ܝܠܗ ܡܘܚܒ̈ܝ. ܘܚܪܬܐ ܐܚܢܢ ܓܘ ܦܪܩܬܐ ܒܥܝܢ ܐܡܪܢ، ܐܢܐ ܐܕܝܘܡ ܒܥܝܢ ܡܝܬܢ، ܓܪܓ ܒܩܪܢ ܓܢܝ ܐܝܟܐ ܝܘܢ ܒܪܚܫܐ. ܐܢܬ ܕܝܬ ܒܚܙܝܐ ܘܐܢܬ ܕܝܘܬ ܒܚܙܝܐ، ܐܢܐ ܘܐܚܬܘܢ ܐܝܟܐ ܒܬ ܐܙܠܚ ܒܬܪ ܕܡܝܬܚ؟ ܝܐ ܪܒ ܚܝܢ ܝܢܐ ܐܚܟܝ ܠܐܟܐ؟ ܐܢ ܝܢܐ ܚܝܢ ܠܐܟܐ ܐܝܟ ܕܐܡܝܪܗ ܦܘܠܘܣ ܫܠܝܚܐ، ܒܣ ܐܟܠܚ ܘܫܬܚ ܘܡܒܣܡܚ ܣܒܒ ܐܕܝܘܡ ܝܘܚ ܩܘܕܡܐ ܕܡܝܬܚ ܒܐܙܠܚ. ܐܝܟܐ ܒܬ ܐܙܠܚ؟ ܐܝܟܐ ܝܠܗ أبدية ܕܝܘܟ، ܕܝܟܝ ܘܕܝܝ؟ ܐܝܟܐ ܝܠܗ؟ ܠܐ ܓܪܓ ܗܘܝ ܠܢ ܐܚܢܢ ܗܝܒܝ ܒܩܝܡܬܐ ܕܡܢ ܓܘ ܕܡܝ̈ܬܐ، ܣܒܒ ܡܫܝܚܐ ܐܠܗܢ ܡܝܬ ܠܗ ܘܩܝܡ ܠܗ ܡܢ ܓܘ ܕܡܝ̈ܬܐ ܡܘܚܒ̈ܝ. ܚܫ ܠܗ ܐܡܝܪܗ ܐܢܐ ܒܐܙܠܢ ܗܕܪܢ ܩܐ ܕܝܘܟܘܢ ܒܬ̈ܐ. So ܐܢܐ ܠܐ ܡܪܕܘܟ ܘܠܐ ܓܠܓܡܫ ܘܠܐ ܓܘܠܐ ܘܠܐ ܐܢܝ ܐܠܗ̈ܐ ܐܚܪ̈ܢܐ ܟܠܗ ܘܠܐ ܐܢܝ ܟܠܗ ܠܐ ܡܨܝ ܕܝܗܒܝ ܠܝ ܦܘܪܩܢܐ ܘܠܐ ܡܨܝ ܝܗܒܝ ܠܝ ܚܝ̈ܐ ܐܒܕܝܢܝ̈ܐ. ܐܢ ܒܥܝܢ ܩܢ ܚܝ̈ܐ ܐܒܕܝܢܝ̈ܐ، ܐܝܢܐ ܕܨܚܨܝܢ ܟܬܒܐ ܩܕܝܫܐ ܘܕܥܪܢ ܒܝܕ ܝܫܘܥ ܡܫܝܚܐ، ܬܘܒܢ، ܐܝܟ ܕܐܡܪܐ ܝܠܗ ܩܐ ܕܝܢ ܐܘܦ ܓܘ ܢܒܝܘܬܐ ܕܚܙܩܝܐܝܠ، ܘܒܬܢܝܐ ܝܠܗ ܐܘܦ ܦܛܪܘܣ ܫܠܝܚܐ، ܓܘ ܢܒܝܘܬܐ ܕܚܙܩܝܐܝܠ 18 ܘܓܪܓܐ ܕ32 ܒܐܡܪܐ ܝܠܗ، ܣܒܒ ܡܪܝܐ ܒܐܡܪܐ ܝܠܗ، ܣܒܒ ܐܢܐ ܠܐ ܒܣܡܐ ܠܝ ܒܡܘܬܐ ܕܡܢܝ ܕܡܐܬ، ܒܐܡܪܐ ܕܥܘܪܘܢ ܠܟܣܠܝ ܘܩܒܠܘܢ ܚܝ̈ܐ. ܘܒܬ ܚܙܚ ܠܗ ܐܘܦ ܓܘ 2 ܦܛܪܘܣ ܩܦܠܐܘܢ 3 ܓܪܓܐ ܕ9، ܐܠܗܐ ܠܐ ܒܣܡܐ ܠܗ ܒܡܘܬܐ ܕܚܛܝ̈ܐ، ܐܠܐ ܟܠܗ ܕܥܪܝ ܠܝܕܥܬܐ ܕܫܪܪܐ ܘܕܣܪܣܬܘܬܐ. ܒܗܝܒܝ ܝܘܢ ܡܘܚܒ̈ܝ ܩܕ ܐܢܐ ܡܢܕܝܢ̈ܐ ܕܐܡܝܪܐ ܠܝ ܒܬ ܓܫܩܝܬܘܢ ܐܠܗܘܢ ܡܢܝ ܐܝܟ ܐܚܘܢܐ ܙܥܘܪܐ ܩܐ ܕܝܘܟܘܢ، ܘܠܐ ܚܫܒܝܬܘܢ ܩܕ ܐܢܐ ܝܘܢ ܕܪܩܘܒܠ ܕܐܘܡܬܝ، ܐܢܐ ܗܡܫܐ ܝܐܡܪܢ ܐܘܡܬܝ ܟܐ ܡܚܒܢܗ، ܐܢܐ ܝܘܢ ܐܬܘܪܝܐ، ܐܢܐ ܝܘܢ ܐܫܘܪܝܐ، ܡܘܕܝ ܩܪܬ ܠܗ؟ ܐܢܐ ܝܘܢ. ܐܝܢܐ ܣܓܕܬܝ ܠܐ ܝܠܗ ܠܡܠܟܐ ܕܝܝ. ܣܒܒ ܡܠܟܐ ܕܝܝ ܐܢ ܕܩܕܡܬܐ ܐܫܘܪ ܝܘܡܢܝ ܡܝܬܐ ܝܢܐ، ܚܝܫܐ ܝܢܐ. ܐܠܐ ܣܓܕܬܐ ܕܝܝ ܝܠܗ ܠܡܠܟܐ ܕܡܠܟ̈ܐ، ملك الملوك، ܘܡܪܐ ܕܡܪ̈ܘܬܐ، رب الأرباب، ܕܝܠܗ ܝܫܘܥ ܡܫܝܚܐ، ܕܡܝܬ ܠܗ ܒܘܬ ܚܛܪ ܕܝܝ ܚܛܝܐ، ܘܩܝܡ ܠܗ ܡܢ ܓܘ ܕܡܝ̈ܬܐ، ܘܩܡ ܟܝܕ ܠܝ ܠܡܠܟܘܬܐ ܐܒܕܝܢܝܬܐ. ܬܐ ܐܘܦ ܐܢܬ ܡܢܝ، ܐܘܦ ܐܢܬ ܡܢܝ، ܟܠܢ ܡܢ ܥܘܕܠܐ ܕܥܪܚ ܠܓܒܐ ܕܝܫܘܥ ܡܫܝܚܐ، ܩܕ ܩܢܚ ܚܝ̈ܐ ܐܒܕܝܢܝ̈ܐ. ܐܠܗܐ ܒܪܟ ܠܘܟܘܢ. ܡܘܚܒ̈ܝ، ܐܝܟ ܕܗܡܫܐ ܐܡܝܪܐ ܝܘܢ، ܘܐܕܝܐ ܙܐ ܒܐܡܪܐ ܝܘܢ، ܩܕ ܨܠܝܬܘܢ ܒܘܬ ܕܝܝ ܚܛܝܐ، ܕܗܡܫܐ ܡܪܝܐ ܗܝܪܝ ܩܕ ܡܨܢ ܐܢܐ ܚܠܩܝ̈ܬܐ ܡܟܡܠܢ ܠܗܘܢ ܥܡܘܟܘܢ. ܩܐ ܗܕܝܐ ܒܐܡܪܐ ܝܘܢ ܦܘܫܘܢ ܒܫܠܡܐ ܕܡܪܢ، ܘܫܦܩܬ ܕܡܪܝܐ ܗܘܝܐ ܥܡ ܟܠܢ. ܐܡܝܢ. ܦܘܫܘܢ ܒܫܠܡܐ.